ດດຽວ ເປັນຄົນດີໃຫ້ໄດ້. ເກີດມາຊາດດຽວໃຊ້ໃຫ້ຄຸ້ມ, ເກີດມາໃນຊາດນີ້ສ້າງຄຸນງາມຄວາມດີໄວ້. ຄວາມຊົ່ວເຂົາສ້າງຫຼາຍແລ້ວ, ເຮົາເອົາຄຸນງາມຄວາມດີໄວ້ບັດນີ້. ດີກໍຢູ່ທີ່ຕົວເຮົາ, ຊົ່ວກໍຢູ່ທີ່ຕົວເຮົາເລືອກເສັ້ນທາງ. ເສັ້ນທາງຂອງຊີວິດແຕ່ລະຄົນບໍ່ຄືກັນ. ໃຫຍ່ມາແຕ່ລະອົງນີ້ ເຮັດໜ້າທີ່ແຕ່ລະອົງນີ້ບໍ່ຄືກັນ. ໃຫຍ່ມານີ້ມີໜ້າທີ່ ມີພາລະແຕ່ລະຄົນແຕກຕ່າງກັນໄປ. ພາລະໜ້າທີ່ຂອງແຕ່ລະຄົນນີ້ບໍ່ຄືກັນ, ມີໜັກມີເບົາ, ມີໜ້ອຍມີຫຼາຍ. ແຕ່ທຸກຄົນຍ່ອມມີໜ້າທີ່ຂອງຕົນເອງ. ໜ້າທີ່ຂອງເຮົາ ຂອງຈຸຈົວຕອນນີ້ລູກ ມີໜ້າທີ່ຫຍັງ? ໜຶ່ງ ປັດຈຸບັນນີ້ເຮົາມີໜ້າທີ່ສຶກສາປະຕິບັດ, ມີໜ້າທີ່ສວດມົນພາວະນາ, ມີໜ້າທີ່ຮ່ຳຮຽນ, ມີໜ້າທີ່ຖືສິນປະຕິບັດທຳ. ໜ້າທີ່ຂອງເຮົາຄືການເຮັດຂໍ້ວັດຂໍ້ປະຕິບັດ, ຂໍ້ເຮົາໄດ້ເຂົ້າມາບວດ ເຮົາມີໜ້າທີ່ແລ້ວເດ້. ຖ້າເຮົາຢູ່ນອກເດ້ ເປັນພໍ່ອອກ ເປັນຄາລະວາດໄປ, ໜ້າທີ່ຂອງລູກທີ່ດີ. ຖ້າເຮົາໃຫຍ່ມາ ໜ້າທີ່ສາມີທີ່ດີ ຖ້າເອົາເມຍມາ, ໜ້າທີ່ອະໄລ? ທຸກຄົນຍ່ອມມີໜ້າທີ່. ສະນັ້ນສຳຄັນກໍຄື ໜຶ່ງ ເຮັດຈັ່ງໃດກໍໄດ້ ໃຫ້ເຮົາພັດທະນາຕົນເອງໃຫ້ມີສັກກະຍະພາບ, ໃຫ້ຕັ້ງໃຈເດີ ຄຳເສົາເດີ, ຄຳເສົາ ໃຫ້ຕັ້ງໃຈລູກ, ໃຫ້ຕັ້ງໃຈພັດທະນາຕົນເອງ. ຄັນບໍ່ຕັ້ງໃຈຈະໄດ້ໃຫ້ເປັນດາລາເດ້. ເອົາບໍ່? ຢາກເປັນດາລາບໍ່? ເປັນດາລານີ້ແນ່ນອນນະ, ຕັ້ງໃຈແນ່ນອນ. ຖ້າສວດມົນແລ້ວຍັງຫຼັບນີ້ ຊິໃຫ້ມາຢືນເປັນດາລາ, ບໍ່ຕັ້ງໃຈ. ຜູ້ໃດນະ? ຕິ່ງເປັນຫຍັງຕິ່ງ? ເອົາຜ້າຫົ່ມອອກໄປ. ມັນຈຶ່ງບໍ່ຫຼັບ, ຜ້າຫົ່ມມັນອຸ່ນໂພດ. ອາຈານນີ້ແຄ່ບໍ່ເຫັນໜາວ. ເອົາ ນິມົນອາຈານລິນ, ມື້ນີ້ເພິ່ນຊິພາສວດມົນ. ນິມົນອາຈານລິນເພິ່ນເທດ. ມື້ນີ້ຍາດໂຍມໄດ້ເດີນທາງມາແຕ່ປາກຊັນກໍດີ, ໃນນະຄອນຫຼວງກໍດີ, ໃນວຽງຈັນກໍດີ, ໃນບ້ານກໍດີ, ໄດ້ມາສວດມົນນຳ. ປົກກະຕິສວດມົນທາງວັດພະອາຈານຈະມີກິດຈະກຳທຸກໆວັນພະຫັດ. ທຸກໆວັນພະຫັດນີ້ຈະມີກິດຈະກຳສວດມົນ ຟັງທຳ. ຍາດໂຍມກໍຈະເດີນທາງມາແຕ່ໃກ້ແຕ່ໄກ, ບາງຄົນກໍອອກເດີນທາງມາແຕ່ພຸ້ນນະ. ຫຼັກ 20 ກໍມີ, ມື້ນີ້ຫຼັກ 20 ກໍມີ, ປາກຊັນກໍມີ, ໃນນະຄອນຫຼວງກໍມີ, ມາຈາກຝຣັ່ງກໍມີມື້ນີ້. ອະນຸໂມທະນາບຸນເດີ. ແລ້ວກໍມີເຈົ້າພາບເຈົ້າສັດທາມາຖວາຍນ້ຳຂອງແມ່ຈັນຊວນບໍ? ອໍ ແມ່ຈັນຊວນໄດ້ລະຕິ ກະເປົາ. ບໍ ອໍ ເຮັງໆເດີ. ຢ່າເຮັດໄດ໋ ມື້ນີ້ງູກາຍເປັນປາບໍ່ເອົາໄດ໋, ປາກາຍເປັນອິນຊີບໍ່ເອົາເດີ, ຄືເທດໄວ້ມື້ກີ້ບໍ່ເອົາໄດ໋. ນິມົນອາຈານລິນໃໝ່ຂະນ້ອຍ. ໂອ້ ອາກາດເລີ່ມເຢັນ, ອາກາດເລີ່ມເຢັນ ຊິໄດ້ໃຫ້ຈົວນ້ອຍອາບນ້ຳແລ້ວ ຈະໄດ້ຊ່ວງນອນ. ຈົວໄດ້ບໍ່ອາບນ້ຳມີບໍ່ມື້ນີ້? ຈັກຈົວບໍ່ອາບນ້ຳ? ຫຼາຍວັນໄດ໋. ບໍ່ເຊື່ອນະ ທອງພັນບໍ່ອາບນ້ຳ. ອາບຢູ່ຫະ? ອາບບໍ່ຫຼືບໍ່ອາບ? ໃຫ້ຈຸປຽກດົມເບິ່ງແມ້. ຜູ້ບໍ່ອາບນ້ຳສະແດງວ່າຜູ້ຂີ້ຄ້ານໄດ໋. ຈັກມື້ລະ? ນັບນິ້ວ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ຮອດແລ້ວບໍ່? ຮະ? ປໍ ຮະ? ບໍ່ຮູ້ເລີຍ ດົນແຮງ. ບໍ່ໄດ້ດອຍ. ບໍ່ອາບນ້ຳເປັນຕຸ່ມໄດ໋ ເຫັນບໍ່ ໂຈສຸກສະຫວັນ? ຖາມວ່າຈັກມື້ບໍ່ອາບ? ຫ້າມື້ອາບມື້ໜຶ່ງ. ໂຈປາເດ້ລະ ຈັກມື້ລະ? ບໍ່ຈື່. ນັ້ນລະ ບໍ່ອາບອະ. ສອງສາມມື້ນີ້ໄດ້ອາບບໍ່? ປາດໂທ້ ຈັ່ງໃດລະ ໜ່ວຍໃຜໜ່ວຍມັນເດີ. ໂຈຕິ່ງເດ້ ອາບແລ້ວເນາະ. ໂຈຕົງໆ ແມ່ນບໍ່? ດຽວມື້ອື່ນນີ້ຈັບອາບແຕ່ເຊົ້າເລີຍເດີ. ຈະເປັນຕຸ່ມໃດບໍ່ອາບ. ໂຈປຽກອາບຢູ່ເນາະ. ອາຍໂຈປຽກ. ໂອ້ ອາກາດຮ້ອນບໍ່ຮ້ອນ ສົມພໍຫັ້ນແຫຼະ ໄປໃກ້ແມ່ອອກ ແມ່ອອກກໍຈະບໍ່ໃສ່ຮອດບາດ. ຕ້ອງອັນໃດ ອາບນ້ຳໃສ່ສະບູ ອາບນ້ຳໃສ່ສະບູ. ຖູແຂ້ວໄດ້ຖູບໍ່ເຮີ້ຍ? ແຂ້ວກໍບໍ່ຖູ ສົມໂພດ. ແຂ້ວກໍບໍ່ຖູ ນ້ຳກໍບໍ່ອາບ ຕີນກໍບໍ່ລ້າງ. ຍັງສັນເຂົ້າເປັນ ຍັງໄຄແຕ່ຍ້ອນ ແຕ່ຍັງສັນເຂົ້າເປັນເນາະ ເນາະ. ຖ້າສັນເຂົ້າບໍ່ເປັນຊິ ໂອ້ ຕາຍແທ້. ເອົາ ມື້ອື່ນອາບເດີ. ຖ້າຜູ້ໃດບໍ່ອາບມື້ອື່ນນີ້ ສືບສວນເບິ່ງ ຜູ້ໃດບໍ່ອາບນ້ຳ ຈົວນ້ອຍອົງໃດບໍ່ອາບນ້ຳນີ້ແມ່ນບໍ່ໃຫ້ສັນມາມ່າໄດ໋. ມື້ນີ້ແມ່ບິງເອົາມາມ່າມາຖວາຍສອງລັງ ສອງແກັດ ແລ້ວກໍອອກຕົນຍາດໂຍມເຂົາຖວາຍນຳ. ດຽວມື້ນີ້ແມ່ອອກຈັນສ່ວນ ແມ່ໃຫຍ່ຈັນສ່ວນໄດ໋ເນາະ. ເຮັດຈັ່ງໃດ ມີໂຊກຢູ່ບໍ່ເຮົາອະ? ຢູ່ໃສລະມື້? ຮະ? ເປັນຈັ່ງໃດ ຊ່ວງນີ້ມີໂຊກມີລາບນຳເຂົາຢູ່ຕິ? ຄືວ່າຮ້ອງໂອ້ຍໂອ້ຍຢູ່ນະ? ຂາດທຶນຫຼືກຳໄລ? ພໍຢູ່ພໍກິນວ່າຊັ້ນຊະ. ກໍຍັງໄຄເນາະ. ພໍໄດ້ຊື້ນ້ຳສົມພໍ ຈະໄດ້ເຢັນໆ ມາສາມແກັດນີ້ເນາະ. ສອງຫຼືສາມລະ? ສອງເນາະ. ໂອ້ ສະແດງວ່າຢາກໃຫ້ເພີ່ມອີກແກັດໜຶ່ງເດີ. ນະ ຈົວນ້ອຍເຮົາແຕ່ລະອົງໃຫ້ອາບແຕ່ລະມື້ ອາບມັນຈັ່ງສະອາດ ສະອາດຫູສະອາດຕາໄດ້. ຖ້າຜູ້ໃດບໍ່ອາບມັນເດ້ ໜ້າຕາກໍມອມແມມຄືຈົວທອງພັນນີ້. ຍັງໄຄແຕ່ວ່າຍັງໜ້າຕາດີໜ້ອຍໜຶ່ງເນາະ ເນາະ. ຖ້າໜ້າຕາຂີ້ເລ່ຊິ ໂອ້ ແລ້ວແຫຼະ. ໂຈຝົນອາບຢູ່ຕິ? ອາບບໍ່? ຖ້າໜ້າຕາຂີ້ຮ້າຍຄືໂຈຝົນຊິແມ່ນບໍ່ມີຜູ້ໃດໃສ່ບາດໃຫ້ຊ້ຳດອກ. ເດ້ ພໍ່ອອກຈັນທອນກໍຊື້ມາມ່າມາສາມແກັດ ກັບຜັກອີກ. ໂອ້ ນີ້ ເອົາ ສາທຸ ນີ້ ມື້ອື່ນລວກຜັກໜ້ອຍ ລວກຜັກໃສ່ມາມ່າແຊບໃດ໋. ຕອນພະອາຈານໄປເດີນທຸດົງນີ້ ໂອ້ຍ ຍອດກະຖິນແຖວທາງນັ້ນຈະໄດ້ເປັນເປ້. ຕື່ນເຊົ້າມາກໍຫາເກັບຍອດກະຖິນນະ ເກັບຊ້າ ພະຢ້ານເຂົາໄປເກັບກ່ອນ ຍອດກະຖິນກໍຈະປົງບໍ່ທັນ. ເພາະວ່າກິນກັບແຈ່ວແຊບໄດ໋ ຍອດກະຖິນກິນກັບສົ້ມຕຳ. ອັນນີ້ກຸ່ມນີ້ເຮົາໄປໃສໝົດລະ ກຸ່ມເຮົາ ຮະ? ສີ່ອົງນີ້ຫວາ? ຫົວໂຈຂ້າມມາຢູ່ນຳເຂົາໄດ໋ ກຸ່ມໃຜກຸ່ມມັນໄດ໋ເວີຍ. ກຸ່ມໃຜ ຍາດໂຍມເອົາເຂົ້າເອົານ້ຳມາຖວາຍ. ມື້ນີ້ມີອອກຕົນຍາດໂຍມມາຖວາຍເຂົ້າຖວາຍນ້ຳ ໂອ້ ດີໃຈນຳລະ. ກຸ່ມໂຈຊຽງມຽງ ກຸ່ມໂຈດຳ ກຸ່ມໂຈສັງວານ ກຸ່ມໂຈຝົນ ກຸ່ມໂຈປຽກ. ໂອ້ ກຸ່ມໃດທີ່ຊະນະທີໜຶ່ງຕອນນີ້? ມີບໍ່? ຊູຊີເນາະ ໂຫຍເນາະ ລົນ ຢ້ານແມ່ນກຸ່ມນີ້ດອກ ຕົກອັບ. ກຸ່ມໃດຕົກອັບທີ່ສຸດເລີຍ? ຮະ ເຈົ້າ ຮະ ກຸ່ມໃດ? ກຸ່ມແຈນີ້ ກຸ່ມບໍ່ອາບນ້ຳນີ້ ສົມພໍ ວຽກກໍບໍ່ເຮັດ ນ້ຳກໍບໍ່ອາບ. ແມ່ ນ້ຳ ຖ້າບໍ່ໄດ້ອັນນັ້ນ ຖ້າໄປເດີນທຸດົງກໍໃຄ່ວ່າ ນີ້ຢູ່ວັດເນາະ ນ້ຳກໍບັກແຫ້ງໆເນາະ ນ້ຳກໍ ນ້ຳບາດານ ນ້ຳປະປາກໍມີ ໂອ້ຍ ຂ້ອຍອາບມື້ແປດລອບຍັງບໍ່ໝົດ. ໃຄຢູ່ຂອງພະອາຈານ ອາບຢູ່ຫ້ອງສະບາຍ. ເປັນຈັ່ງໃດ ບ່ອນອາບນ້ຳເຮົາພໍໄດ້ຢູ່ຕິ? ພໍໄດ້ຢູ່ເນາະ? ຮະ? ເຮົາທຳຄວາມສະອາດໄດ້. ໝໍ້ນ້ຳອຸ່ນບໍ່? ຂ້ອຍຢ້ານວ່າສາມມື້ລະພັງຫັ້ນນະ. ເດັກນ້ອຍ ກໍເລີຍແບບວ່າ ຢ່າໃຫ້ເຂົາອາບນ້ຳຮ້ອນ ໃຫ້ເຂົາອາບນ້ຳເຢັນຫັ້ນແຫຼະ. ມື້ອາບ ມື້ບໍ່ ມື້ບໍ່ ມື້ອາບ. ຂ້ອຍກໍຕອນຍັງນ້ອຍກໍຈັ່ງຊີ້ແຫຼະ ແປດມື້ເກົ້າມື້ອາບເທື່ອໜຶ່ງ. ເຂົາຖາມວ່າເປັນຫຍັງ? ບໍ່ອາບ. ໂອ້ຍ ຢ້ານຂີ້ໄຂ່ມັນຫຼຸດ ຢ້ານມັນບໍ່ຂັງ. ຈະສ່ຳໃດຈັ່ງຊ້ຳອັນນັ້ນແມ່ອອກເອີຍ. ມີອົງໜຶ່ງເນາະ ເປັນຊົນເຜົ່ານີ້ແຫຼະ ຊົນເຜົ່າລາວກາງກະມຸຫັ້ນນະ ມາບວດນຳກັນ ເປັນເດືອນຈັ່ງອາບ. ໂອ້ຍ ຜ້າຈົນສົ້ມ ຮູ້ຈັກວ່າຜ້າສົ້ມຫັ້ນນະ? ມັນຂິວແຮງນະ ປາດໂທ້. ໝູ່ຄູ່ຢູ່ນຳກັນ ບອກວ່າເຈົ້າຄືບໍ່ຊັກຜ້າ? ຂ້ອຍກໍບໍ່ຊັກຫັ້ນແຫຼະ ຢູ່ເຮືອນກໍບໍ່ໄດ້ຊັກສົ້ງຊັກເສື້ອ. ເວົ້າແບບພາສາກະມຸຫົວ. ນີ້ກໍຄືກັນ ວ່າຈະແມ່ນໂຈນທອງພັນຢູ່ນຳຊິແມ່ນເໝາະນະ. ກໍເລີຍບອກວ່ານີ້ລະ ເຮົາບໍ່ອາບນ້ຳນີ້ບໍ່ໄດ້ໃດ໋. ເອົາ ດຽວມື້ນີ້ຊິເບິ່ງກ່ອນ ຜູ້ໃດສວດມົນ ຖ້າຫຼັບ ມື້ອື່ນນີ້ບໍ່ໃຫ້ສັນມາມ່າແຫຼະ ບໍ່ໃຫ້ສັນໄຂ່ລວກ ໄຂ່ຕົ້ມ ໄຂ່ຈືນ ໄຂ່ທອດນະ. ໂອ້ ສອງຫຼຽນຄຳ ຍັງບໍ່ທັນໄດ້ໄປຖ່າຍຮູບນຳອາຈານເທື່ອ ຜູ້ໃດນໍ ຫົວ ບໍ່ແມ່ນນັກຕີມວຍບໍ່ຕິ? ເບິ່ງກ່ອນ ແມ່ອອກ ເບິ່ງກ່ອນ. ອັນນີ້ພາສາອັງກິດນີ້ແມ່ນອ່ານວ່າຫຍັງ? LNT ນີ້ຜູ້ໃດ? ຊື່ແນວໃດ? ມັນບໍ່ແມ່ນຈຸນີ້ບໍ່ເຮີ້ຍ? ຜູ້ຍິງນີ້ນະເຮີ້ຍ. ເບິ່ງກ່ອນ ຈັກຊື່ຈັ່ງໃດອັນນີ້ ບໍ່ແມ່ນຈຸອັນນັ້ນມາວ່າເນາະ. ໂອ້ ຜູ້ຍິງໃດອັນນີ້ ເບິ່ງກ່ອນ ຈັກຊື່ຈັ່ງໃດວະ ແມ່ນບໍ່ວະ? ໄປຕູ້ສຸ່ມສີ່ສຸ່ມຫ້າ ດຽວເຂົາວ່ານັ້ນອີກໃດ໋. ບໍ່ແມ່ນຈຸອັນນີ້ນີ້ບໍ່ເນາະ ຫວຍເນາະ? ຈຸທີ່ວ່າ ເບິ່ງ ຈຸຊຸດກິລາບໍ່? ໄດ້ຫຼຽນຄຳຈັກຫຼຽນວະເມື່ອກີ້ນີ້ເຮີ້ຍ? ສອງຫຼຽນເນາະ. ອໍ ເບິ່ງກ່ອນ ເບິ່ງກ່ອນ ຊິດັງຕື່ມດັງອີກແລ້ວ. ຢູ່ໃສລະ? ບໍ່ແມ່ນຈຸນີ້ບໍ່ນີ້? ນັກກິລາ ບໍ່ແມ່ນຈຸນີ້ວະ ອັນນີ້ນະ? ມີທັງນັກມອກນັກມວຍ ຫຼາຍຄົນປານນີ້ ຊິບໍ່ໄດ້ຜູ້ໜຶ່ງກໍຜູ້ໜຶ່ງກ່ອນ ໂອ້ຍເນາະ. ກິລາຫຍັງເດ້ ອັນນີ້ກິລາຫຍັງເຂົາ? ມວຍລາຍລາວ ບໍ່ແມ່ນມວຍລາຍລາວນີ້ວະ? ແລ່ນລາດອັນນີ້ ແລ່ນ ເບິ່ງກ່ອນ ມວຍລາຍລາວອັນນີ້ເດ້. ຖ້າເບິ່ງ ຖ້າເບິ່ງ ຖາມວ່າເຫັນເຂົາທັກມາ. ເອົ້າ ສາທຸນາງເອີຍ ດີໃຈນຳ. ໄດ້ຫຼຽນຄຳນີ້ໄດ້ເທົ່າໃດ ຫຼຽນຄຳນີ້? ຮະ ຫຼຽນຄຳນີ້ກໍທີໜຶ່ງຕິ? ຫຼຽນຄຳ ຫຼຽນເງິນກໍທີສອງ. ຮະ ຫຼຽນເງິນນະ ຫຼຽນເງິນທີສອງ ຫຼຽນທອງແດງທີສາມ ທອງຄຳທີໜຶ່ງ. ໂອ້ ດີໃຈນຳ ດີໃຈນຳ. ໄດ້ເທົ່າໃດ? ເຂົ້າໄປ ສົມມຸດໄດ້ຫຼຽນຄຳ ໂອ້ ເນາະ ງານໃຫຍ່ກໍໄດ້ຫຼາຍໄດ໋ເນາະ. ເອົາ ດີໃຈນຳລະ. ດີກວ່າແພ້ເຂົານ້ອຍເນາະ ດີກວ່າອັນນັ້ນ. ເບິ່ງກ່ອນ ລາວຊື່ຈັ່ງໃດ ວ່າແມ່ນຈຸເກົ່າບໍ່? ກັດ ເຫັນບໍ່ລາວ? ໄມ້ເຄາະຫົວໃຫ້ເປ້ງໆ ສາມເທື່ອໜຶ່ງ ໄດ້ຫຼຽນຄຳສອງຫຼຽນ. ເທື່ອໜ້າກໍມາໃໝ່ອີກ ເບິ່ງກໍຍັງຮູ້ນີ້. ແມ່ນໄປສະຫຼອງເມົາແອະເມົາແອນເນາະບໍ່? ນີ້ ແມ່ໃຫຍ່ແບບວ່າຮອດເວລາສວດມົນແລ້ວໄດ໋ອາຈານເອີຍ. ໃຈເຢັນໆ ຖ້າອີກຈຸໜຶ່ງກຳລັງມາຮອດ. ໂອ້ ໄດ້ຫຼຽນຄຳສອງຫຼຽນ ດີໃຈນຳ. ມັນເຮັດອີ່ຫຍັງເນາະ ຄືໄດ້ຫຼາຍແທ້ລະ? ແລ່ນບໍ່ ຕີບໍ່? ມື້ນີ້ອອກຕົນຍາດໂຍມ ມື້ນີ້ອອກຕົນຍາດໂຍມໄດ້ມາປະຊຸມຢູ່ວັດເຮົາ ພໍດີວ່າຈະເຮັດພິທີເປີດວັດ ເປີດວັດ ແຕ່ງຕັ້ງເຈົ້າອາວາດ ສວດມົນຂ້າມປີ ແລ້ວກໍວ່າຊິຫົດສົງນຳ ແຕ່ກໍເລີຍບອກວ່າຫົດສົງນີ້ໜ້າຈະເມື່ອຍໂພດ ໜ້າຈະເອົາໄວ້ຈັດງານໃໝ່ຊະ ຫົດສົງ ໜ້າຈະເອົາໄວ້ພຸ້ນລະ ຊ່ວງລະດູຮ້ອນ ຊ່ວງລະດູໜາວນີ້ ໂອ້ຍ ບໍ່ໄຫວແລ້ວ ຫົດປຶບ ບໍ່ແມ່ນຊິສະຫຼົບປັບ ໜາວ. ກໍເລີຍວ່າ ເອົ້າ ພຸ້ນລະ ວັນທີ 31 ນີ້ກໍຊິມີພິທີເປີດວັດ ແຕ່ງຕັ້ງເຈົ້າອາວາດ ແລ້ວກະສວດມົນຂ້າມປີ ຕື່ນເຊົ້າມາກະໃສ່ບາດທຳບຸນ ແລ້ວກະກັບໃຜກັບມັນຕິ. ຄັນບໍ່ກັບ ຂ້ອຍກະລ້ຽງບໍ່ກຸ້ມເນາະ ຄົນເປັນພັນຢູ່. ກໍເລີຍວາງແຜນໄວ້ ລໍເອກະສານ ສົ່ງເອກະສານສະເໜີໄປລະ. ແຕ່ຕອນນີ້ກໍກຳລັງຖ່າຍເຮັດທຳນ້ຳຕອກນ້ຳຕົກ ກໍໂອ້ຍ ຄັກຂະໜາດ. ຖ້າມັນແລ້ວມານີ້ ຖ້າເບິ່ງເດີ ເຮັດແລ້ວອອກມານີ້ ອອກຕົນຍາດໂຍມມານັ່ງສວດມົນຢູ່ແຖວນີ້ ຖ້າເບິ່ງວ່າຍັງຍາດຮອດກັນລະ. ຍາດຮອດກັນ ຜູ້ໃດກໍຢາກມາເດ້. ແຕ່ອັນໃດກໍບໍ່ຢູ່ດົນຄົງນານ. ແມ່ນຫຍັງກໍຖ້າມັນເປັນກະແສ ເປັນກະແສສັງຄົມ ກະແສໂຊຊຽວ ຄວາມນິຍົມ ມາ ບາງຄົນກໍມາເທື່ອສີ່ ເທື່ອຫ້າ ເທື່ອຫົກ ມາເທື່ອໃດກໍຈ້ອຍມັ່ງ ຈ້ອຍມັ່ງ ບໍ່ມີໂຊກນຳເຂົາຈັກເທື່ອ. ຈຸມາໄກເຂົາກໍບໍ່ມາ ແຕ່ຈຸໜຶ່ງ ໂອ້ຍ ມາຮອດແລ້ວສະບາຍຈິດສະບາຍໃຈ ຄືແມ່ໃຫຍ່ກິມນີ້ເດ້. ໂອ້ ມາຄູ່ມື້ນະ ບໍ່ມາຄູ່ມື້ຈັ່ງໃດ ນ້ອງເຮືອນໜ້າວັດນີ້ເນາະ. ຈຸໜຶ່ງບອກ ອາຈານ ຄືອາຈານຕັ້ງ ອາຈານຄືໄປສ້າງວັດຢູ່ໄກເຮືອນຂ້ານ້ອຍແທ້ ຄືບໍ່ມາສ້າງຢູ່ແຖວນີ້? ພະອາຈານ ເຈົ້າຫັ້ນຕ່າງຫາກ ບໍ່ມາຕັ້ງຢູ່ເຮືອນໃກ້ໆໜ້າວັດຂ້ອຍ. ກໍເລີຍບອກວ່າ ອ້າວ ໃຜຊິຮູ້ວ່າເຈົ້າວ່າຢູ່ທາງໃດເນາະ ບໍ່ຊັ້ນກໍຊິໄປສ້າງວັດຢູ່ແຖວພະບາດໂພນສັນແລ້ວກໍເນາະ ມັນໄກ ອັນນີ້ເຂົາກໍບໍ່ຮູ້ແລ້ວ. ຕ່າງຄົນກໍຕ່າງຢູ່ຄົນລະມຸມ ຄົນລະແຈ. ເວົ້າເລື່ອງບຸນ ເວົ້າເລື່ອງກຸສົນນີ້ນະ ບາງຄົນກໍ ໂອ້ ອາຈານ ຂ້ານ້ອຍເຮັດບຸນຫຼາຍປານນີ້ ຊ່ວຍເຫຼືອສັງຄົມຫຼາຍປານນີ້ ເວລາຂ້ານ້ອຍຕາຍໄປນີ້ ຂ້ານ້ອຍຊິໄດ້ຂຶ້ນສະຫວັນບໍ່? ເຊື່ອວ່າ ເຈົ້າວ່າໄດ້ຂຶ້ນບໍ່? ຊ່ວຍເຫຼືອສັງຄົມ ເປັນແພດ ເປັນໝໍ ເປັນຄູ ເປັນທະຫານ ຕຳຫຼວດ ນັກບວດ ຄູອາຈານນີ້ ເຈົ້າວ່າໄດ້ຂຶ້ນບໍ່? ເຮັດຄຸນງາມຄວາມດີ. ຮະ? ເວົ້າເລື່ອງອັນນີ້ລະ ພະອາຈານມີນິທານເລື່ອງໜຶ່ງ ຢາກຟັງບໍ່? ຢາກຟັງ ຊິເລົ່າໃຫ້ຟັງ ຊິຍາກຫຍັງ ເວລາຍັງຫຼາຍຢູ່ ສວດມົນ ຟັງເນາະ. ຟັງແລ້ວຕັ້ງໃຈຟັງໃດ໋ ຢ່າຫຼັບໃດ໋. ບໍ່ແມ່ນວ່າພະອາຈານເລົ່າໃຫ້ຟັງ ໂອ້ຍ ຫຼັບ. ຕື່ນຂຶ້ນມາເຫັນໝູ່ສາທຸກໍສາທຸນຳຊິ ໂອ້ຍ ມີໃດ໋ເນາະ ເນາະ. ບາງອົງນີ້ ຄູບາອາຈານເພິ່ນເທດ ນະໂມຕັດສະ ພະຄະວະໂຕ ທາງນີ້ກໍ ເຮີ ຢາກນອນເດ້ ງາວງາບໆ ຕື່ນຂຶ້ນມາ ໝູ່ສາທຸກໍສາທຸ ບາດໝູ່ຖາມວ່າເປັນຈັ່ງໃດ ຟັງເຂົ້າໃຈບໍ່? ເຂົາເຝົ້າພະອິນ ຫຼັບ. ຢ່າໄປເຮັດໃດ໋ ຈົວນ້ອຍເຮົາ ອາຍແມ່ອອກໃດ໋. ໃນສະໄໝກ່ອນ ພ້ອມຟັງແລ້ວເນາະ? ພ້ອມຟັງແລ້ວ ຫຼັບຕາເຂົ້າ ແຕ່ຫ້າມນອນໃດ໋. ໃນສະໄໝກ່ອນນັ້ນນະ ມີທ່ານໝໍ ຄືໝໍຢານີ້ລະ ກັບຄົນຂ້າໝູ ສອງຄົນນີ້ ເຈົ້າວ່າຜູ້ໃດຊິຂຶ້ນສະຫວັນ ຜູ້ໃດຊິລົງນະລົກ? ຄົນຂ້າໝູກັບເປັນໝໍຢາ ຮະ? ຜູ້ໃດຊິຂຶ້ນສະຫວັນ? ໝໍຢາຂຶ້ນສະຫວັນ ບໍ່ໄດ້ຮັກສາຄົນ. ຄົນຂ້າໝູໄດ້ໄປນະລົກ ເພາະຂ້າຕັດສິນຊີວິດ. ເຈົ້າຄິດວ່າຈັ່ງຊີ້ເນາະ? ດຽວຊິຟັງເບິ່ງເດີວ່າເລື່ອງລາວມັນເປັນຈັ່ງໃດ. ໃນສະໄໝນານມາແລ້ວ ມີຊາຍສອງຄົນ ຊຶ່ງ ໄດ້ລົ້ມຫາຍຕາຍຈາກ ຢູ່ບ້ານດຽວກັນ ອາຍຸກະບໍ່ດົນບໍ່ນານດອກ ອາຍຸກະປະມານ 60-70 ນີ້ແຫຼະ. ທີນີ້ຊາຍສອງຄົນນີ້ຕາຍປຶບ ກະໄປ ບາດນີ້ຍົມມະທູດກະມາ ຍົມມະທູດກະມາຮັບ. ບາດນີ້ຜູ້ເປັນໝໍຢາຖືກຍົມມະທູດມັດຕີນມັດມື ແກ່ທັງແກ່ທັງລາກ. ເປັນຈັ່ງໃດລະ? ເຈັບບໍ່? ເຈັບຫຼາຍເນາະ ທັງແກ່ທັງລາກນີ້. ຂະໜາດເຮົາຍ່າງປົດເກີບ ຍ່າງໄປຕາມນີ້ກໍຍັງເຈັບແທ້ເຈັບວ່າ ອັນນີ້ທັງແກ່ທັງລາກ ທັງຖູທັງໄຖ. ສ່ວນຄົນຂ້າໝູ ສ່ວນຄົນຂ້າໝູພັດມີພວກຍົມມະທູດນີ້ໃຊ້ກຽນແຫ່. ໂອ້ ບາດນີ້ພໍໄປຮອດສະຖານທີ່ບ່ອນພັກບ່ອນເຊົາ ຄົນເປັນໝໍຢານີ້ກໍມາຖາມ ຄົນເປັນໝໍນີ້ກໍເລີຍວ່າ ໂອ້ ເຈົ້າຄືຍັງໄດ້ນັ່ງສະຫຼຽງມາ ວ່າເຈົ້າຂ້າຕັດສັດຊີວິດ. ຂ້ອຍນີ້ຕິ ປິ່ນປົວພະຍົງພະຍາດໃຫ້ຄົນຫາຍເຈັບຫາຍປ່ວຍ ຂ້ອຍຄືວ່າເຂົາມັດອະລຸຕຸລະມານີ້ ບໍ່ຍອມໃດ ຈັ່ງຊີ້ ໄປແລ້ວຊິຖາມເບິ່ງເທວະດາ ໄປຊິຖາມເບິ່ງຍົມມະທູດ ໄປຊິຖາມເບິ່ງຜູ້ພິພາກສາ. ບາດນີ້ເພິ່ນກໍໄປຮອດບ່ອນຕັດສິນແລ້ວ ໄປຮອດບ່ອນຕັດສິນປຶບ ຄົນໜຶ່ງເປັນໝໍນີ້ກໍຖາມແລ້ວ ຄົນເປັນໝໍເປັນຈັ່ງໃດ ໜວດຈະຍາວໆເນາະ ເພິ່ນປົວຄົນຫຼາຍເດ້ ບໍ່ມີເວລາຕັດໜວດ ບໍ່ມີເວລາຕັດຜົມ. ບາດນີ້ຄົນເປັນໝໍກໍເລີຍຖາມວ່າ ເປັນຈັ່ງໃດ ວ່າຊັ້ນ ຂ້ອຍນີ້ນະ ຮັກສາຄົນນີ້ນະ ມື້ໜຶ່ງນີ້ບໍ່ຕ່ຳກວ່າ 100 ຄົນ 1000 ຄົນ ເປັນຈັ່ງໃດຂ້ອຍຍັງ ລູກນ້ອງເຈົ້າຄືມາມັດຕີນມັດມືຂ້ອຍນີ້ ອະລຸຕຸລະມານີ້ ໃຫ້ຂ້ອຍລຳບົງລຳບາກ ຫາຍໃຈກະແທບບໍ່ໄດ້ ແທບຊິຕາຍ ຊິລອບສອງ ຕາຍແລ້ວຢາກຕາຍອີກ. ບາດນີ້ຍົມມະທູດກໍເລີຍເປີດແວ່ນພິເສດ ກະຈົກວິເສດດັງປລິ້ງ ຄືເຮົາເບິ່ງໃນໂທລະທັດນັ້ນນະ. ສະໄໝກ່ອນບໍ່ທັນມີໄອ້ໂປຣເຈັກເຕີ ບໍ່ມີໂທລະສັບ ກໍຟິວ ເຫັນ. ບາດນີ້ເຈົ້າກໍກະຈົກວິເສດນະ ກໍເຈົ້າເບິ່ງເດີ ຕອນເຈົ້າຍັງນ້ອຍເຈົ້າເຮັດຫຍັງ? ໝໍຢານີ້ເປັນແນວໃດ? ຕອນຍັງນ້ອຍນີ້ເປັນເດັກກຳພ້າ ເປັນເດັກກຳພ້າພໍ່ກຳພ້າແມ່ ຖືກເສືອກິນ ຖືກເສືອກັດ. ພໍ່ແມ່ນີ້ຖືກເສືອກິນ ຖືກເສືອກັດເສັດຮຽບຮ້ອຍ ກໍເລີຍ ຄົນເປັນໝໍຢາອີກຄົນໜຶ່ງເປັນອາຈານລະ ເກັບເອົາມາລ້ຽງ ເອົາມາລ້ຽງ ເອົາມາເບິ່ງນຳນີ້ລະ ລ້ຽງລູກກູປູເສືອ ຮຽນວິຊາ ຖ່າຍທອດວິຊາ ຍົງວິຊາຢາ ຈົນຮອດອາຍຸ 25 ອາຍຸ 24 ອາຍຸ 25 ນີ້ແຫຼະ. ພໍຮອດອາຍຸ 24 25 ປຶບ ເພິ່ນຕົວເອງນີ້ກໍຮຽນຈົບໝໍຢາ. ບັດນີ້ມີຄວາມໂລບແລ້ວ ວ້າ ອາຈານເຮົານີ້ ເພິ່ນປົວຄົນນີ້ ເພິ່ນບໍ່ເອົາເງິນເວີຍ. ເພິ່ນປົວຄົນນີ້ ເພິ່ນບໍ່ເອົາເງິນ ໄດ້ເງິນມາເພິ່ນກໍໄປຊ່ວຍນັ້ນໄປຊ່ວຍນີ້ ໄປຊ່ວຍເຫຼືອສັງຄົມ ຊ່ວຍເຫຼືອບ່ອນຄົນຕົກທຸກໄດ້ຍາກ ຊ່ວຍຄ້ຳຊູອຸດໜູນພະພຸດທະສາສະໜາ ເບິ່ງແຍງພະສົງອົງເນນ ນີ້. ບາດນີ້ເພິ່ນອິດສາແລ້ວ ເພິ່ນເຫັນເງິນຫຼາຍນີ້ ເຮັດຈັ່ງໃດ? ເກີດຄວາມໂລບ ເກີດຄວາມໂລບ ເກີດຄວາມຫຼົງ ໂທສະໂມຫະຄອບງຳຈິດໃຈ ກໍເລີຍໄປຫາຢານຳອາຈານ. ບາດນີ້ອາຍຸເຂົາ 35 36 ແລ້ວ ບັດໄປຫາຢາແລ້ວ ບາດນີ້ ພໍໄປຮອດໜ້າຜາປຶບ ເຮັດເປັນຈັ່ງໃດ? ຍູ້ອາຈານລົງໜ້າຜາພ້ອມກັບກະຕ່າຢາ. ອາຈານກໍ ໂອ້ຍ ບໍ່ທັນຕັ້ງໂຕເນາະ ໃຜຊິຮູ້ວ່າລູກສິດໂຕເອງຊິທໍລະພີ ໃຜຊິຮູ້ວ່າລູກສິດໂຕເອງຊິອະກະຕັນຍູ ບໍ່ຮູ້ບຸນຄຸນ ທັງໆທີ່ອາຈານນີ້ຮັກ ຮັກຄືລູກຄືເຕົ້າ. ຜົນສຸດທ້າຍມາເປັນຈັ່ງໃດ? ລູກສິດຫັກຫຼັງເຈົ້າຂອງ ເຂົາເອີ້ນວ່າສິດລ້າງຄູ ສິດລ້າງຄູ. ພໍຜັກລົງໃຫ້ເສັດຮຽບຮ້ອຍ ພໍ່ແມ່ປະຊາຊົນກໍຖາມວ່າ ໂອ້ ເປັນຫຍັງ ອາຈານເຈົ້າເປັນຫຍັງ? ໂອ້ ອາຈານຂ້ອຍໄປຫາຢາແລ້ວຕົກໜ້າຜາຕາຍ ວ່າຊັ້ນ. ໂອ້ ສະແດງຄວາມເສຍອົກເສຍໃຈນຳເດີ ກໍມີແຕ່ເຈົ້ານີ້ລະເນາະ ຊິສືບຕໍ່ ວ່າ ຊິສືບຕໍ່ເປັນອາຈານໝໍຢາ. ໄທບ້ານໄທເມືອງ ຊາວບ້ານຊາວເມືອງກໍແຕ່ງຕັ້ງໃຫ້ເປັນໝໍຢາແລ້ວ ເປັນໝໍຢາຮັກສົງຮັກສາ. ບາດນີ້ພໍໄດ້ແຕ່ງຕັ້ງປຶບ ກິເລດມັນຄອບງຳ ຄືພະອາຈານເວົ້າ ໄດ້ເງິນມານີ້ເປັນຈັ່ງໃດ? ໄດ້ເງິນມານີ້ບໍ່ກິນບໍ່ທານ ບໍ່ສ້າງບໍ່ສາ ເກັບຢ່າງດຽວ ຂຸດລູດຖູໄຖ ຜູ້ລາກຜູ້ໃຫຍ່ຜູ້ຈົນນັ້ນລະ. ບາງຄົນເນາະ ບໍ່ມີເງິນມາປົວ ແລ້ວກໍບໍ່ປົວ. ບາງຄົນມານີ້ ໂອ້ຍ ເຫັນຜູ້ລ່ຳໆລວຍໆມານີ້ ເຫັນຜູ້ລວຍໆມາໃສ່ ນັ່ງກອກນັ່ງກຽນ ໃສ່ເງິນໃສ່ທອງມາປຶບ ພໍເຈັບແຂ້ງເຈັບຂາເລັກໆນ້ອຍໆ ອອດໆແອດໆ ລາວເອົາຢາພິດໃສ່ໃຫ້ໄດ້. ເຂົາເອີ້ນວ່າຈັ່ງໃດ? ຄວາມໂລບ ຄວາມຂວງ ກິເລດຕັນຫາມັນຄອບງຳ. ເອົາຢາພິດເພື່ອໃຫ້ຫຍັງ? ເພື່ອທີ່ຈະໃຫ້ຄົນທີ່ນັ້ນນະ ຄົນທີ່ມາປົວນະ ໃຫ້ມັນສັກແງກໆໆໆ ຄືທຳທ່າຈະຕາຍແລ້ວ ເອົາຢາແກ້ພິດ. ຊິເອົາຢາແກ້ພິດເສັດຮຽບຮ້ອຍ ຊິໄດ້ເງິນນຳເຂົາ. ເນຍ ຫຼັງຈາກນັ້ນກະເຮັດນັ້ນລະມາເລື້ອຍໆ. ມື້ໜຶ່ງບາດນີ້ ສະໄໝກ່ອນພັດງູກະຫຼາຍ ສະໄໝກ່ອນນະ ງູກະຫຼາຍ ອີ່ຫຍັງກະຫຼາຍ ກະເລີຍງູມັນມາຕອດເມຍຂອງພໍ່ໃຫຍ່ບ້ານ. ພໍ່ໃຫຍ່ບ້ານກະເອີ້ນວ່າພໍ່ບ້ານຫັ້ນນະ ນາຍບ້ານຫັ້ນ ຜູ້ດູແລບ້ານ. ຕອດປຶບ ພໍ່ບ້ານນີ້ກະອຸ້ມເມຍມາຫາ. ພໍມາຮອດປຶບ ຂໍຄວາມຊ່ວຍເຫຼືອ. ລູກກະມາ ຜົວກະມາ ເມຍກະອຸ້ມມາປຶບ ມາຮອດວ່າ ໂອ້ ຂໍຄວາມຊ່ວຍເຫຼືອແດ່ເດີໝໍຢາ ວ່າຊັ້ນ. ບາດນີ້ຜູ້ໃຫຍ່ບ້ານກະເລີຍບອກວ່າ ໂອ້ ເຈົ້າຊິເອົາເທົ່າໃດ ວ່າຊັ້ນ. ໂອ້ ຂ້ອຍຢາກໄດ້ເທົ່ານັ້ນເທົ່ານີ້. ເຈົ້າປົວໃຫ້ຂ້ອຍແດ່ ວ່າຊັ້ນ. ບາດນີ້ຜູ້ໃຫຍ່ບ້ານກະເນາະ ເຂົາໃດບໍ່ຮັກເມຍເນາະ ໃຜກະຮັກເມຍໃຜເມຍມັນ ກໍພໍ່ອອກທ່ອນເນາະ. ເມຍໃຜເມຍມັນ ໃຜກະມັກຕິ ເຫັນບໍ່? ສະເຕັບລອຍ ລາວບໍ່ເວົ້າຫຼາຍເລື່ອງ ອົງນີ້ເຫັນເມຍເຂົາງາມໆ ເຂົາວ່າ ບອກວ່າ ເອົາຈັ່ງຊີ້ຊະ ຂ້ອຍປົວໃຫ້ໄດ້ ລາວວ່າ ແຕ່ມີຂໍ້ແມ້ ຕ້ອງເສຍຄ່າຄາຍເທົ່ານັ້ນເທົ່ານີ້. ອໍ ຄວາມໂລບມັນ ບາດນີ້ແທ້ຊິໃຊ້ຢາເລັກໆນ້ອຍໆກໍບໍ່ດີ ອັນນີ້ໂລບ ກະເລີຍເຮັດຫຼາຍນັ້ນຫຼາຍຟ້າຫຼາຍປີມາ ຄົນທີ່ເຈັບເປັນເອັນອຸ່ນນີ້ ຄືແບບວ່າ ເວລານັ້ນປະເກີດພະຍາດພະເຍົາປານນີ້ ເຂົາເອີ້ນວ່າຄ້າຍໆສະໄໝນີ້ກະແມ່ນໂຄວິດ. ເພິ່ນນີ້ກໍ ໂອ້ຍ ສວຍໂອກາດແລ້ວ ຢາໝໍປົກກະຕິ ໝໍ 1 ຕຳລຶງ ເພິ່ນຂາຍ 100 ຕຳລຶງ. ຢານີ້ ໝໍ 1 ກະຫາປະນະ ແລ້ວກະຂາຍພຸ້ນລະ 1000 ກະຫາປະນະ 100 ກະຫາປະນະພຸ້ນແຫຼະ. ເອົາ ເວົ້າພາສາບ້ານເຮົາ ມາກູລັດຄິວລວຍຫັ້ນແຫຼະນະ. ຂາຍປຶບລວຍປັບ. ສະໄໝກ່ອນຖ້າແມ່ນມີເຄື່ອງບິນກໍຈະແມ່ນຂາຍຊື້ເຄື່ອງບິນນະ ແຕ່ອັນນີ້ມັນບໍ່ມີເຄື່ອງບິນໃຫ້ຂາຍ ຈົນລວຍ. ພໍ່ແມ່ປະຊາຊົນເອື້ອມລະອາ ໂອ້ຍ ໝໍຢາຜູ້ນີ້ແມ່ນ ຄວາມໂກດ ຄວາມໂລບ ຄວາມຫຼົງ ມັນຄອບງຳຈິດໃຈ ມັນເຫັນແກ່ໄດ້ ມັນເຫັນແກ່ຜົນປະໂຫຍດມັນເດ້. ຈັກມັນເອົາໄປຝາກຢູ່ໃສເງິນ ຈັກມັນເອົາໄປເກັບຢູ່ໃສ ມັນບໍ່ກິນບໍ່ທານ ບໍ່ສ້າງບໍ່ສາ ບໍ່ຊ່ວຍເຫຼືອສັງຄອບສັງຄົມ. ຄົນກໍປ່ອຍ ຄົນກໍດ່າເນາະ ແມ່ນບໍ່ເຮີ້ຍ? ຄົນກໍດ່າໃຫ້ແລ້ວວ່າ ມຶງຕາຍໄປ ມຶງຊິເອົາໄປນຳໄດ້ບໍ່ ບັກຜີປອບ ບັກອັນນັ້ນ ດ່າ. ບາດນີ້ພໍຄົນດ່າຫຼາຍ ບາດນີ້ຄົນກໍເລີ່ມບໍ່ສັດທາແລ້ວໄດ໋. ບາດນີ້ຄົນຜູ້ໃດກໍເຫັນວ່າຜູ້ນີ້ໂລບ ຜູ້ນີ້ໂລບຫຼາຍ. ບາດນີ້ໂຈນ ບາດນີ້ຊ່ວງນັ້ນປັດໂຈນມັນເຂົ້າມາ ໂຈນມັນເຂົ້າມາປຸ້ນມາຈີ້ ເງິນແກ້ວແຫວນເງິນທອງທີ່ເພິ່ນສະສົມມາເປັນຈັ່ງໃດ? ໝົດບ້ານ ເຂົາໄປປຸ້ນໄປຈີ້ ບ່ອນໃດກໍບໍ່ມີ. ເຂົາກໍເລີຍວ່າ ເອົາເງິນຊຸມເຈົ້າໄປໃສໝົດ? ວ່າ ໂອ້ ເງິນທອງແກ້ວແຫວນເງິນຄຳພວກຂ້າພະເຈົ້ານີ້ ພຸ້ນ ຢູ່ນຳໝໍຢາອີຕາ ຜົມຍາວໆ ໜວດຍາວໆ ພຸ້ນລະ ຫົວຫຍອງໆ ພຸ້ນລະ ຊີ້ໄປຊີ້ເສື້ອເຮືອນັ້ນ ໂຈນມັນໄປປຸ້ນເອົາໝົດ ກ້ຽງແຕະແຊະ ບໍ່ເຫຼືອຈັກກະກີບຈັກກະບັງ. ໂຈນຄູ່ມື້ນີ້ກໍໂຈນ ໂຈນຄູ່ມື້ນີ້ກັບໂຈນແຕ່ກ່ອນມັນບໍ່ຄືກັນໃດ໋. ຄູ່ມື້ນີ້ແມ່ນເອີ້ນວ່າຈັ່ງໃດ? ໂຈນລັກ ໂຈນຂີ້ລັກ. ຄູ່ມື້ນີ້ໂຈນບໍ່ມີຈັນຍາບັນ ເຂົາເອີ້ນວ່າຈັ່ງໃດ? ໂຈນແມ້ແຕ່ສາຍໄຟຍັງໄປລັກ. ໂຄດຂີ້ລັກກະຂີ້ລັກໂພດ ສາຍໄຟຍັງລັກ. ພະອາຈານຍັງວ່າກະພຶກພິລຶກພິໂລ ໂຈນກໍໄດ້ເນາະ ສາຍໄຟເຂົາເຮັດງາມໆດີໆ ໄປລັກເອົາ ເບິ່ງແມ ຄວາມຂວງ ລັກມາເສັດຮຽບຮ້ອຍ ເອົາໄປລູດເອົາໄປນັ້ນ ຂາຍໄດ້ຈັກພັນກີບ ແສນກີບກໍເອົາ ເບິ່ງດູ ລົດຈັກເຂົາໃສ່ໂສ້ໃສ່ລັອກຄໍຢ່າງດີ ເພິ່ນຮຽນຈົບກັງຟູມາແຕ່ຈັ່ງໃດ ເບິ່ງ ຄູ່ມື້ນີ້ເຫັນໃນກ້ອງວົງຈອນມັນກໍບໍ່ຢ້ານໃດ ທັງລັກທັງອັນນັ້ນນະ ຄູ່ມື້ນີ້ ຈົນເອົາແທ້ໆ ໄປງານບຸນ ເຫັນບໍ່ອອກໃນໂທລະທັດນະ ໄປງານບຸນນຳກັນປຶບໆ ໄອ້ຜູ້ເຖົ້າຜູ້ໜຶ່ງກໍເຕັ້ນເຍາະເຕັ້ນຢ່ອງ ເພິ່ນເຕັ້ນໃສ່ໄອ້ໝໍລຳອັນນັ້ນນະເນາະ ໄອ້ເຂົາເອີ້ນວ່າໂປງລາງນະ ສຽງພິນນະ ຟ້ອນ ຟ້ອນຊ້າຍຟ້ອນຂວາ ເຮັດໄປເຮັດມາກະເປົາເຫ້ຍຍັງບໍ່ຮູ້ເສີຍ ໂຈນມັນເອົານະ ເບິ່ງດູ ຂະໜາດເຂົ້າວັດເຂົ້າວາມັນຍັງເອົາໄດ໋ ໂຈນນະ ມັນບໍ່ໄດ້ຢ້ານໄດ໋ ວ່າຜິດສິນຂໍ້ສອງນະ ມັນບໍ່ໄດ້ຢ້ານນະ ກໍເລີຍໂຈນນະ ຄູ່ມື້ນີ້ບໍ່ຄືໂຈນແຕ່ເກົ່າ ໂຈນແຕ່ເກົ່ານີ້ເຂົາເອີ້ນວ່າຈັ່ງໃດ ປຸ້ນຄົນລວຍມາຊ່ວຍຄົນຈົນ ຄູ່ມື້ນີ້ ໂອ້ຍ ຈັກຈົນຈັກລວຍມັນເອົາໝົດ ພໍໄດ້ເງິນຊື້ຫຍັງ ພໍໄດ້ເງິນຊື້ຝິ່ນຊື້ຊາ ຢາມ້າຢາອີ ກິນຂອງມຶນມອກມຶນເມົາ ກະທ່ອມກະແທ່ມນະເນາະ ມັນເອົາໄປໝົດ ພໍໄດ້ກະທິງແດງປ໋ອງໜຶ່ງມັນກໍເອົາ ຄູ່ມື້ນີ້ນະ ໂຈນ ເຂົາເອີ້ນວ່າໂຈນ ໂຈນບໍ່ມີສິນບໍ່ມີທຳພຸ້ນ ອັນນີ້ນະ ກໍເລີຍບາດນີ້ ອີຕາເຖົ້າໝໍຢານີ້ກໍຖືກໂຈນນີ້ປຸ້ນໄປໝົດ ມັນເອົາໄປໝົດ ເງິນທີ່ຕົວເອງຫາ ເງິນທີ່ຕົວເອງໂກງ ສໍ້ລາດບັງຫຼວງມາ ໂຈນເອົາໄປໝົດ ເສຍອົກເສຍໃຈ ບາດນີ້ກໍໄປເພິ່ງພໍ່ແມ່ປະຊາຊົນກໍບໍ່ໄດ້ແລ້ວເນາະ ນີ້ລະເຂົາເອີ້ນວ່າຈັ່ງໃດ ຕອນຂຶ້ນນະຢ່າຫຼົງ ຕອນລົງນະຢ່າທໍ້ ເພິ່ນກໍຕອມໃຈຕາຍລະ ເພາະວ່າຫຍັງ ໄປທາງໃດກໍເຂົາກໍບໍ່ປົວໃຫ້ແລ້ວຕິ ບາດນີ້ເຂົ້າປາອາຫານກໍໝົດ ອີຫຍັງກໍບໍ່ມີ ເສຍສະຕິສະຕັງສະເຕິງໄປໝົດ ບໍ່ເຫຼືອອັນສັກຢ່າງ ບາດນີ້ກໍເພິ່ນກໍກອມໃຈຕາຍ ບາດນີ້ປຶບ ຍ້ອນມາຫາຜູ້ໃດ? ຍ້ອນມາຫາໃຜບາດນີ້? ຍ້ອນມາຫາພໍ່ຄ້າຂາໝູ ພໍ່ຄ້າຂາໝູ ພໍ່ໃຫຍ່ຂາໝູນີ້ ໂອ້ຍ ລາວຂາໝູຢູ່ ແຕ່ລະມື້ລາວກໍຂາມື້ລະຕົວສອງຕົວ ກ່ອນຂາລາວເຮັດຈັ່ງໃດ? ລາວກໍເຮັດແບບອາບນ້ຳ ເກືອອາຫ້ອງອາຫານ ໃຫ້ມັນລ້ຽງບູກູເສື້ອຢ່າງດີ ມັນວ່າ ຍົກຂັນຫ້າຂຶ້ນມາຂໍຂະມາ ຂ້າພະເຈົ້າກໍມີຄວາມຈຳເປັນທີ່ຈະຂ້າຕັດຊີວິດເພື່ອນີ້ລະ ກອງທັບມັນຕ້ອງເດີນດ້ວຍຫຍັງ? ເດີນດ້ວຍທ້ອງ ອາຫານການກິນ ການຢູ່ການກິນມັນກໍຕ້ອງໄດ້ອັນນັ້ນແມ່ນບໍ່? ເສັດຮຽບຮ້ອຍກໍຂອບແຫຼະ ຂອບຂະມາ ຂອບຂະມາ ບາດນີ້ຂ້າປຶບ ພໍ່ແມ່ປະຊາຊົນກໍມາຊື້ມາຈັບມາຈ່າຍ ມາກໍເວລາທີ່ມີຂາຍເຫຼືອກໍເອົາໄປບໍລິຈາກເນາະ ຄົນຈິດໃຈບຸນກໍຄືເຮົາວັດເອົາໄປບໍລິຈາກບ່ອນນັ້ນ ບໍລິຈາກບ່ອນນີ້ ບໍ່ລວຍກໍຢ່ານະ ໄດ້ບໍລິຈາກຊ່ວຍເຫຼືອສັງຄົມ ເຫັນບໍ່? ແມ່ໃຫຍ່ໝີລາວຂາຍເຂົ້າ ກໍເລີຍຍັງເອົາມາຖວາຍວັດ ຄືກັນນະບໍ່? ອັນນີ້ກໍຄືກັນ ບາດນີ້ລາວກໍໄປບໍລິຈາກບ່ອນນັ້ນບ່ອນນີ້ ເວລາເຂົ້າມາກຍາກແພງ ລາວກໍເປີດໂຮງທານໃດ ຄືເຮົາວັດເຮົາເລີຍວ່າ ເຫັນບໍ່ ນ້ຳຖ້ວມຢູ່ບ້ານແຕ່ລະບ່ອນແຕ່ລະບ່ອນ ເຮົາໄປຮອດ ເຮົາໄປເຖິງ ອອກຕົນຍາດໂຍມເຂົາໄດ້ກິນເຂົ້າກ້ອງ ເຂົາເອີ້ນວ່າໃດ ໂອ້ຍ ດີອົກດີໃຈວ່າຊັ້ນ. ເວລາມັນບໍ່ມີນີ້ ອັນໃດຊິກິນກໍບໍ່ມີໃດ ເຂົາເອີ້ນວ່າຈັ່ງໃດ ເວລາມັນຕົກທຸກໄດ້ຍາກ ກິນໝົດຊຸອັນພັນແນວເນາະ ມາມ່າປາກະປ໋ອງ ອັນບໍ່ເຄີຍກິນກໍກິນໃດ ເອົ້າ ບໍ່ກິນກໍຊິຕາຍກໍ ນ້ຳຖ້ວມ ເຫັນບໍ່ ຢູ່ທາງພາກໃຕ້ຂອງໄທນະ ແຖວຫາດໃຫຍ່ນະ ຕາຍຫຼາຍຄົນນະ ນ້ຳຖ້ວມ ອັນນີ້ກໍຄືກັນ ເຂົ້າມາກຍາກແພງຕອນນັ້ນເນາະ ໂອ້ຍ ບາດນີ້ພໍ່ຄ້າໝູນີ້ກະເຮັດໂຮງທອກໂຮງທານ ແຈກເອົາໂຮງອາຫານໃຫ້ຜູ້ຕົກທຸກໄດ້ຍາກ ເຮັດຄຸນງາມຄວາມດີ ຊ່ວຍເຫຼືອສັງຄົມ ໄດ້ເງິນມາກໍເອົາໄປສ້າງໂຮງຮຽນໂຮງໝໍ ບ່ອນຮຽນຮ່ຳ ບ່ອນຮຽນບ່ອນຮ່ຳ ໜັງຊອກໜັງສື ເຮັດຖະໜົນຫົນທາງ ຊ່ວຍເຫຼືອຜູ້ຍາກຜູ້ໄຮ້ຜູ້ຈົນນະ ປະຊາຊົນກໍນັບຖືແມ່ນບໍ່? ປະຊາຊົນອອກຕົນຍາດໂຍມ ພໍ່ຄ້າຊາວຂາຍແວະໄປຜ່ານມາກໍ ໂອ້ ສະຫຼຸບວ່າໂຈນບາດນີ້ ມັນໄປປຸ້ນອີກ. ໂຈນມັນກໍໄປປຸ້ນແຕ່ລະທີ່ ແຕ່ລະທີ່ ແຕ່ລະທີ່. ບາດນີ້ມັນກໍໄປປຸ້ນແຕ່ລະເຮືອນ ແຕ່ລະເຮືອນ. ບາດນີ້ໂຈນຂຶ້ນໄປປຸ້ນເຮືອນອົງນີ້ວ່າຈັ່ງໃດ? ຄົນມີສິນມີທຳ ຄົນມີທຳມະກໍເອີ້ນວ່າຈັ່ງໃດ? ໂອ້ຍ ພໍ່ໂຈນວ່າຊັ້ນ ພໍ່ໃຫຍ່ໂຈນເອີຍ ຂ້ອຍນີ້ກະເຮັດຫາເຊົ້າກິນຄ່ຳ ຫາເຊົ້າກິນຄ່ຳ ເງິນຄຳກຳແກ້ວຫັ້ນກະ ອັນວ່າບໍ່ມີກະພໍມີ ກະພໍໄດ້ຊື້ໄດ້ຂາຍ ໄດ້ຈັບໄດ້ຈ່າຍນີ້. ມື້ນີ້ກະຂາຍໝູມາໄດ້ກະຫຼາຍພັນກະຫາປະນະ ແຕ່ກະຕ້ອງໄດ້ເອົາໄປຊື້ຕໍ່ ເພື່ອທີ່ຈະໝູນວຽນທຸລະກິດ ໄດ້ເງິນໄດ້ຄຳມາກະຈັ່ງຊີ້ລະ ຊ່ວຍເຫຼືອຊາວບົງຊາວບ້ານ ຜູ້ຕົກທຸກໄດ້ຍາກ ເພາະວ່າຜູ້ທີ່ລຳບາກກວ່າຂ້າພະເຈົ້ານີ້ກະຍັງມີຫຼາຍ. ໂຈນມັນໄດ້ຟັງຢ່າງນັ້ນເປັນຈັ່ງໃດ? ປາ ຊາບຊຶ້ງໃຈ ປູ້ ກູໄປປຸ້ນມານີ້ ບໍ່ຕ່ຳກໍຮ້ອຍກໍພັນບ່ອນລະ ບໍ່ຕ່ຳກໍຮ້ອຍບ່ອນພັນບ່ອນ. ຕັ້ງແຕ່ປຸ້ນມານີ້ ແມ່ນປຸ້ນເຮືອນນີ້ ແມ່ນປຸ້ນຖືກເຮືອນຄົນໃຈບຸນ. ໂຈນມັນກ້າເອົາບໍ່ເງິນ? ໂຈນກໍເລີຍວ່າ ເອົາຈັ່ງຊີ້ຊະ ພໍ່ເຖົ້າຂາຍໝູເອີຍ ຈັ່ງໃດເຈົ້າກໍຜູ້ໃຈບຸນລະ. ຂ້າພະເຈົ້ານີ້ກໍບໍ່ແມ່ນວ່າຂ້າພະເຈົ້ານີ້ຊິໄປປຸ້ນໂລໂລເລເລ. ຂ້າພະເຈົ້ານີ້ ຖ້າຜູ້ໃດບໍ່ມີສິນບໍ່ມີທຳ ຜູ້ໃດເອົາປຽບເອົາລັດເອົາປຽບຜູ້ອື່ນນີ້ ຂ້າພະເຈົ້າກໍຊິໄປປຸ້ນມາ ປຸ້ນຄົນລວຍມາຊ່ວຍຄົນຈົນ. ເສັດຮຽບຮ້ອຍ ພໍ່ຄ້າຂາຍໝູກໍ ໂອ້ ຈັ່ງຊັ້ນກໍຍົກມືສາທຸນຳ. ແຕ່ຖ້າຊິປຸ້ນ ຂ້າພະເຈົ້າກໍຊິບໍ່ມີຫຍັງລະ ໝົດເຮືອນໝົດຊານນີ້ກໍຍັງເຫຼືອແຕ່ຂາໝູສອງຂາຕອນນີ້. ໂຈນກໍເລີຍ ເອົາຈັ່ງຊີ້ຊະ ອັນປຸ້ນນະ ຂ້າພະເຈົ້າບໍ່ປຸ້ນດອກ ຂາໝູກະ ຂ້າພະເຈົ້າຊິຊື້ ຊື້ເສັດຮຽບຮ້ອຍແລ້ວ ກະເງິນທີ່ປຸ້ນມານີ້ ຂ້າພະເຈົ້ານີ້ມອບໃຫ້ທ່ານ ເອົາໄວ້ໃຫ້ຊ່ວຍເຫຼືອຄົນຍາກຄົນໄຮ້ຄົນຈົນຕໍ່. ເສັດຮຽບຮ້ອຍ ໂຈນມັນກໍເອົາເງິນເອົາຄຳມອບໃຫ້ກັບພໍ່ຄ້າຂາຍໝູນະ. ແລ້ວກໍນັບແຕ່ນັ້ນເປັນຕົ້ນມາ ພໍ່ຄ້າຂາຍໝູກໍສິ້ນລົມຫາຍໃຈ ເພາະວ່າໃຊ້ຊີວິດມາຫຼາຍຟ້າຫຼາຍປີແລ້ວເນາະ. ຄົນເຮົາກໍຕາຍຕົວະ ອາຍຸ 80 90 ຄືພະອາຈານເວົ້າເບື້ອງຕົ້ນນັ້ນແຫຼະ. ພໍຕາຍປຶບ ມາເຈີກັບໄອ້ໝໍຢານັ້ນແຫຼະ ຍັງຖ້າເຂົາຢູ່ໄດ໋ນະ ຍັງຖ້າເຂົາຢູ່. ກໍເລີຍບັດນີ້ພໍມາຖາມໄປ ສືບຖາມໄປມາ ໂອ້ ເລື່ອງລາວມັນເປັນຈັ່ງຊັ້ນຈັ່ງຊີ້ ໄດ້ເບິ່ງ ເພິ່ນກໍເລີຍບອກວ່າ ນີ້ລະຄົນເຮົານະ ຮູ້ໜ້າບໍ່ຮູ້ໃຈ. ເຫັນໜ້າຕາດີໆນະ ລະວັງໃດ໋. ເຫັນໜ້າຕາຈັ່ງຊັ້ນຈັ່ງຊີ້ ເຫັນໜ້າຕາແບບຂີ້ມູກ ໄອ້ນີ້ ອາບນ້ຳຢູ່ໃດ໋. ອົງນັ້ນເຫັນໜ້າຕາດີໆ ບໍ່ອາບນ້ຳ ເຫັນບໍ່? ອັນນີ້ລະເຂົາເອີ້ນວ່າຈັ່ງໃດ? ຮູ້ໜ້າບໍ່ຮູ້ໃຈ. ຢ່າໄວ້ໃຈທາງ ຢ່າວາງໃຈຄົນ ດຽວມັນຈະຈົນໃຈຕົນເອງ. ແຕ່ບາງຄົນກໍບອກວ່າ ໂອ້ ເຊື່ອໃຈໄດ້ ເຊື່ອໃຈໄດ້. ສ່ວນຫຼາຍນີ້ນະ ພະອາຈານເຄີຍບອກຕັ້ງແຕ່ແລກໆ ພະອາຈານເຄີຍເທດ ຄົນເຮົາສ່ວນຫຼາຍຊິຕາຍຍ້ອນຫຍັງ? ຮະ? ຕາຍຍ້ອນຫຍັງ? ຮະ? ຕາຍຍ້ອນປາກ. ກົບຕາຍຍ້ອນປາກ ຄາງຄາກຕາຍຍ້ອນສຽງ. ສຸເຈົ້າວ່າຄົນເຮົານີ້ ສ່ວນຫຼາຍນີ້ ຄົນເຮົານີ້ຜິດຫວັງຍ້ອນຫຍັງ? ປະໝາດ. ຄົນເຮົານີ້ນະ ສ່ວນຫຼາຍນີ້ຈະຕາຍຍ້ອນຄົນໃກ້ຊິດ ຄົນທີ່ໄວ້ເນື້ອເຊື່ອໃຈ. ເພາະວ່າຫຍັງ? ເອົ້າ ມີຫຍັງກໍເລົ່າສູ່ເຂົາຟັງເດຊະ. ໂອ້ຍ ເອີຍ ມື້ຄືນນີ້ນະ ໂອ້ ກູເປັນຈັ່ງຊັ້ນຈັ່ງຊີ້ ຜົວກູດ່າກູວ່າຊັ້ນ ທັງເຕະທັງຕີ. ແມ່ ກູຂໍເງິນ 10,000 ກີບໜຶ່ງໄປຈ່າຍຄ່າເລກ ແມ່ ສ່ຳນີ້ກໍຍັງດ່າ ຍັງເຕະຍັງຕີ. ຟວາງເອີຍ ເສັດຮຽບຮ້ອຍເປັນຈັ່ງໃດ? ເລົ່າຕໍ່ໆກັນແລ້ວ. ບາດນີ້ເພິ່ນພັດມັກອັນນັ້ນເດ້ ມັກອວດມານັ້ນ ເລົ່າໃຫ້ຜູ້ນັ້ນ ເລົ່າໃຫ້ຜູ້ນີ້ຟັງວ່າ ໄດ້ເງິນມາຕານັ້ນ ໄດ້ເງິນມາ ເບິ່ງແມ່ເມຍກູນະເວີຍ. ຈັ່ງຊັ້ນຈັ່ງຊີ້ລະ. ຄຳສຸພາສິດໂບລານເພິ່ນວ່າຈັ່ງໃດ? ຄວາມໃນຢ່າເອົາອອກ ຄວາມນອກຢ່າເອົາເຂົ້າ. ເຂົ້າໃຈບໍ່ອັນນີ້? ຄືເຮົາກໍຄືກັນ ວັດເຮົານີ້ ວັດອື່ນຊິດີປານໃດກໍຢ່າ ຊິຊົ່ວປານໃດກໍຢ່າ ເຮົາເບິ່ງ ເບິ່ງຊື່ໆນີ້ລະ ເຮົາບໍ່ຈັບຕິນິນທາ ເບິ່ງຈິດເບິ່ງໃຈຕົນເອງ ແມ່ນບໍ່ ພໍ່ອອກທອນ? ບໍ່ແມ່ນວ່າ ໂອ້ຍ ວັດນັ້ນ ໂອ້ຍ ເຄັ່ງເວີຍ ເຂົ້າແລງບໍ່ກິນ ອ້າວ ສ່ຳວ່າເຂົ້າແລງຊື່ໆຊີ້ເນາະ. ໄປກິນເຂົ້າແລງຊີ້ ໂອ້ ກໍຈັບສຶກໝົດກໍ ມີຮອດກິນເຂົ້າແລງ ຫຼິ້ນຮອດສາວ ມີຮອດເມຍນ້ອຍ ໂອ້ຍ ລຽບຮ້ອຍແລ້ວ. ເນຍ ເຮົາວັດຈັ່ງໃດ ເຂົາເອີ້ນວ່າຈັ່ງໃດ ວັດ ຄືວັດຈິດວັດໃຈ ວັດວ່າເຮົານີ້ເປັນຄົນດີຫຼືຍັງ. ບໍ່ແມ່ນວ່າທຳມະດາໃດ. ນິທານເລື່ອງນີ້ສອນໃຫ້ຮູ້ຫຍັງ? ຮະ? ນິທານທີ່ພະອາຈານເລົ່າ ພໍ່ຄ້າຂາຍໝູກັບໝໍຢານີ້ ຮະ? ຮູ້ໜ້າບໍ່ຮູ້ໃຈ. ເອົາ ທັກສິນກັບຄີມດູ ເອົາ ຄີມວ່າຈັ່ງໃດ? ສອນເລື່ອງຫຍັງເລື່ອງນີ້? ສອນເຮົາເປັນຄົນຢູ່ໃນສິນທຳ. ເອົາ ທັກສິນ ເອົາ ຕອບ ປຶ້ງ ໃຫ້ໄດ້ໝາກ 10 ເລີຍ ປັບໝາກ 10 ນີ້ ເອົາ ຄວາມໂລບ. ຄວາມໂລບ. ນິທານເລື່ອງນີ້ນະ ສອນໃຫ້ຮູ້ວ່າ ເຮົານີ້ ຖ້າເປັນຄົນມີສິນມີທຳນີ້ນະ ຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ກິນບໍ່ມົກ ຈົກບໍ່ແຫ້ງ. ເທວະດາເພິ່ນປົກປັກຮັກສາ. ແຕ່ຖ້າຜູ້ໃດໂລບ ຜູ້ໃດມີຄວາມໂລບ ຄວາມໂກດ ຄວາມຫຼົງ ຫຼົງໄຫຼ ຕົກເປັນທາດຂອງກິເລດຕັນຫາ ໂອ້ ໄດ້ເງິນໄດ້ຄຳມາກໍໝົດ. ຈັ່ງຊີ້ລະ ພະອາຈານຍັງບອກວ່າ ມີອອກຕົນຍາດໂຍມຫຼາຍຄົນມາຫາ ບອກວ່າ ໂອ້ ອາຈານເອີຍ ຂ້ານ້ອຍນີ້ ເປັນຫຍັງຄືຫາເງິນຕິດໆຂັດໆ ສັບໆສົນໆ ຊັກໜ້າບໍ່ເຖິງຫຼັງ ໄດ້ເງິນມາແລ້ວກໍ ໂອ້ ບໍ່ຢູ່ກະປອກກະເປົາ ມີແຕ່ອັນຈ່າຍ ອັນບໍ່ພໍຈ່າຍກໍພາອັນຈ່າຍ ລູກຜົວລູກເມຍ ບໍ່ເຄີຍຖືກຕ້ອງກັນຈັກເທື່ອ ບອກຂ້ານ້ອຍແດ່ຕິ ຊິມີວິທີແກ້ບໍ່ ຄາຖາດີບໍ່? ພະອາຈານບອກວ່າ ໂອ້ ແນວນີ້ແລ້ວ ແມ່ອອກພໍ່ອອກເອີຍ ຊີວິດຂອງຄົນເຮົານະ ແກ້ຢູ່ໃສ? ຮະ? ແກ້ຢູ່ໃສ? ແກ້ຢູ່ທີ່ຕົວເຮົານີ້ແຫຼະ. ເຮົາເປັນຄົນມັກຈົ່ມ ມັກເບື່ອຍ ມັກກິນ ມັກທ່ຽວ ມັກຫຼິ້ນ ມັກຫຼິ້ນໄພ້ກໍໃຫ້ເລີກຊະ ມັກກິນເຫຼົ້າເມົາສຸລາ ມັກທ່ຽວຜູ້ຍິງຜູ້ຊາຍກໍໃຫ້ເລີກຊະ. ລອງເລີກເບິ່ງແມ ຢູ່ກັບຜົວກັບເນື້ອກັບຕົວເປັນຈັ່ງໃດ? ມັນກໍມີຄວາມສຸກແລ້ວ. ຄືພະອາຈານນີ້ວ່າຢູ່ວັດຢູ່ວາ ອອກຕົນຍາດໂຍມມາກາບມາໄຫວ້ນີ້ ພໍໄດ້ປັດຈຸປັດໄຈສ້າງສາວັດວາຕອນໃດກໍສ້າງ ສ້າງ ສ້າງ ກໍສ້າງສຳເລັດແມ່ນບໍ່? ແຕ່ຖ້າເຮົາບໍ່ສວດມົນພາວະນາ ບໍ່ຢູ່ໃນສິນໃນທຳ ເປັນຈັ່ງໃດ? ວັດວາເຂົາອອກຕົນຍາດໂຍມກໍບໍ່ອັນນັ້ນນະ. ນີ້ ແມ່ອອກແອນີ້ ຈື່ຢູ່ຕິ ແມ່ແອນະ ລາວຊິມາຖວາຍປັດໄຈອີກ 10,000 ຫຼື 20,000 ນະ. ເມື່ອກ່ອນຫັ້ນກໍຖວາຍ 20,000 30,000 ເມື່ອກ່ອນຫັ້ນມີໂຊກໄດ້ ໄດ້ເປັນແສນສອງແສນພຸ້ນນະ. ນີ້ລະ ພະອາຈານວ່າ ເພາະສະນັ້ນແລ້ວ ຄົນເຮົານີ້ ຖ້າມີສິນມີທຳນີ້ ໂອ້ ຈະເລີນ. ເອົາ ຕຽມສວດມົນເນາະ ມື້ນີ້ເນາະ. ຈົບນິທານເລື່ອງນີ້. ມີຜູ້ໃດຫຼັບບໍ່ເຮີ້ຍ? ໂອ້ ບໍ່ມີໃຜຫຼັບເນາະເຮີ້ຍເນາະ. ເກັ່ງ ເອົາ ຊົມເຊີຍໄດ້ເຮີ້ຍ. ເອົາຢູ່ບໍ່ເງິນ ໃບລູປີ ເງິນລູປີ ສະຕາງອິນເດຍ. ເອົາ ຕຽມ ແມ່ອອກພ້ອມລະຕິ? ແມ່ອອກໄປຫັ້ນມາກ່ອນລະເນາະ. ເອົາ ສວດມົນແປເດີ. ປຶ້ມພໍ່ອອກໄດ້ຫຼືຍັງ? ພໍ່ອອກໄດ້ແລ້ວບໍ່ປຶ້ມ? ໜັງສື ຈົວໜັງສືພໍ່ອອກນະ. ໜ້າທີ 13 ເດີ ບົດສວດມົນແປ. ໄຫວ້ພະແລງ ເອົາໜັງສືພໍ່ອອກໄປ ຢາຍກັນ ໄປ ແມ່ອອກ ເຈືອນ້ອຍອ່ານບໍ່ອອກໃຫ້ພໍ່ອອກເດີ. ເຈົ້າຄຸກເຂົ່າຂຶ້ນລູກ ຄຸກເຂົ່າຂຶ້ນ ສວດມົນ. ໜາວ ນ້ຳໝອກ ຂໍອະນຸຍາດໃສ່ໝວກອີກມື້ນີ້ ນ້ຳໝອກມັນໜາວ. ຄຸກເຂົ່າຂຶ້ນເດີ. ພ້ອມແລ້ວ ພ້ອມຫຼືຍັງ? ໜ້າທີ 13 ເດີຫຼ້າເດີ. ອິມິນາ ສັກກາເລນະ ຕັງ ພຸດທັງ ອະພິປູຊະຍາມະ. ພວກຂ້ານ້ອຍທັງຫຼາຍ ຂໍບູຊາຢ່າງຍິ່ງ ຊຶ່ງພະຜູ້ມີພະພາກເຈົ້າພະອົງນັ້ນ ດ້ວຍເຄື່ອງສັກກາລະທັງຫຼາຍເຫຼົ່ານີ້. ອິມິນາ ສັກກາເລນະ ຕັງ ທຳມັງ ອະພິປູຊະຍາມະ. ພວກຂ້ານ້ອຍທັງຫຼາຍ ຂໍບູຊາຢ່າງຍິ່ງ ຊຶ່ງພະທຳດ້ວຍເຄື່ອງສັກກາລະທັງຫຼາຍເຫຼົ່ານີ້. ອິມິນາ ສັກກາເລນະ ຕັງ ສັງຄັງ ອະພິປູຊະຍາມະ. ພວກຂ້ານ້ອຍທັງຫຼາຍ ຂໍບູຊາຢ່າງຍິ່ງ ຊຶ່ງພະສົງໝູ່ນັ້ນ ດ້ວຍເຄື່ອງສັກກາລະທັງຫຼາຍເຫຼົ່ານີ້. ອະຣະຫັງ ສຳມາສຳພຸດໂທ ພະຄະວາ. ພະຜູ້ມີພະພາກເຈົ້າເປັນພະອະລະຫັນ ດັບໄພກິເລດໄພທຸກໝົດແລ້ວ ຕັດສະຮູ້ຊອບໄດ້ໂດຍພະອົງເອງ. ພຸດທັງ ພະຄະວັນຕັງ ອະພິວາເທມິ. ຂ້ານ້ອຍອະພິວາດພະຜູ້ມີພະພາກເຈົ້າ ຜູ້ຕື່ນຜູ້ເບີກບານ. ສະວາກຂາໂຕ ພະຄະວະຕາ ທຳໂມ. ພະທຳເປັນທຳທີ່ພະຜູ້ມີພະພາກເຈົ້າຕັດໄວ້ດີແລ້ວ. ທຳມັງ ນະມັດສາມິ. ຂ້ານ້ອຍນະມັດສະການພະທຳ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ. ພະສົງ ສາວົກຂອງ ພະຜູ້ມີພະພາກເຈົ້າປະຕິບັດດີແລ້ວ. ສັງຄັງ ນະມາມິ. ຂ້ານ້ອຍນອບນ້ອມພະສົງ. ຫັນຕະ ມະຍັງ ພຸດທັດສະ ພະຄະວະໂຕ ປຸບພະນະມະກາລັງ ກະໂຣມະເສ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ຂໍນອບນ້ອມແດ່ພະຜູ້ມີພະພາກເຈົ້າພະອົງນັ້ນ ອະຣະຫະໂຕ ເຊິ່ງເປັນຜູ້ໄກຈາກກິເລດ ສຳມາສຳພຸດທັດສະ ຕັດສະຮູ້ຊອບໄດ້ໂດຍພະອົງເອງ. ຫັນຕະ ມະຍັງ ພຸດທານຸສະຕິນະຍັງ ກະໂຣມະເສ. ຕັງ ໂຂ ປະ ນະ ພະຄະວັນຕັງ ເອວັງ ກັນລະຍາໂນ ກິດຕິສັດໂຕ ປຸກຄະໂຕ. ກໍກິດຕິສັບອັນງາມຂອງພະຜູ້ມີພະພາກເຈົ້ານັ້ນ ໄດ້ແຜ່ໄປແລ້ວຢ່າງນີ້ວ່າ ອິຕິປິໂສ ພະຄະວາ ເພາະເຫດຢ່າງນີ້ຢ່າງນີ້ ພະຜູ້ມີພະພາກເຈົ້າພະອົງນັ້ນ ອະຣະຫັງ ເປັນຜູ້ໄກຈາກກິເລດ. ສຳມາສຳພຸດໂທ ເປັນຜູ້ຕັດສະຮູ້ຊອບໄດ້ໂດຍພະອົງເອງ. ວິຊຊາຈະລະນະສຳປັນໂນ ເປັນຜູ້ເຖິງພ້ອມດ້ວຍວິຊາ ແລະ ຈະລະນະ. ສຸຂະໂຕ ເປັນຜູ້ໄປແລ້ວດ້ວຍດີ. ໂລກະວິທູ ເປັນຜູ້ຮູ້ໂລກຢ່າງແຈ່ມແຈ້ງ. ອະນຸດຕະໂຣ ປຸລິສະທຳມະສາລະຖິ ເປັນຜູ້ສາມາດຝຶກບຸລຸດທີ່ສົມຄວນຝຶກໄດ້ ຢ່າງບໍ່ມີໃຜຍິ່ງກວ່າ. ສັດທາເທວະມະນຸດສານັງ ເປັນຄູຜູ້ສອນຂອງເທວະດາ ແລະ ມະນຸດທັງຫຼາຍ. ພຸດໂທ ເປັນຜູ້ຮູ້ຜູ້ຕື່ນຜູ້ເບີກບານດ້ວຍທຳ. ພະຄະວາຕິ ເປັນຜູ້ມີຄວາມຈະເລີນຈຳແນກແຈກແຈງທຳສັ່ງສອນສັດດັ່ງນີ້. ຫັນຕະມະຍັງ ພຸດທາພິກິຕິງ ກະໂຣມະເສ. ພຸດທະວະລະຫັນຕະວະລະຕາທິກຸນາພິຍຸດໂທ ພະພຸດທະເຈົ້າປະກອບດ້ວຍຄຸນ ມີຄວາມປະເສີດແຫ່ງອະລະຫັນຕະຄຸນເປັນຕົ້ນ. ສຸດທາພິຍານະກະລຸນາຫິ ສະມາຄະຕະໂຕ ມີພະອົງປະກອບດ້ວຍພະຍານ ແລະ ພະກະລຸນາອັນບໍລິສຸດ. ໂຍນິສິໂຍສຸຊະນະຕັງ ກະມະລັງວະສຸໂລ ພະອົງໄດ້ຊົງກະທຳສ່ວນໄດ້ດີໃຫ້ເບີກບານ ເໝືອນອາທິດດຳບົວໃຫ້ບານ. ວັນທາມະຫັງ ຕະມະລະນັງ ສິລະສາ ສິລິນທັງ ຂ້ານ້ອຍໄຫວ້ພະຊິນະສີ ຜູ້ບໍ່ມີກິເລດພະອົງນັ້ນ ດ້ວຍຫົວແຫ່ງຂ້ານ້ອຍ. ພຸດໂທ ໂຍ ສັບພະປານິນັງ ສະລະນັງ ເຂມະມຸດຕະມັງ ພະພຸດທະເຈົ້າພະອົງໃດ ເປັນສະລະນະອັນກະເສມສູງສຸດຂອງສັດທັງຫຼາຍ. ປະທະມານຸສສະຕິດຖານັງ ວັນດາມິຕັງ ສິເລນະຫັງ ຂ້ານ້ອຍໄຫວ້ພະພຸດທະເຈົ້າພະອົງນັ້ນ ອັນເປັນທີ່ຕັ້ງແຫ່ງຄວາມລະລຶກອົງທີ່ໜຶ່ງ ດ້ວຍຫົວແຫ່ງຂ້ານ້ອຍ. ພຸດທັດສະຫັດສະມິ ດາໂສ ວະ ພຸດໂທ ເມ ສາມິ ກິດສະໂລ ຂ້ານ້ອຍເປັນທາດຂອງພະພຸດທະເຈົ້າ. ພະພຸດທະເຈົ້າເປັນນາຍມີອິດສະຫຼະເໜືອຂ້ານ້ອຍ. ພຸດໂທ ດຸກຂະສະ ຄະຕາ ຈະ ວິທາຕາ ຈະ ຫິຕັດສະ ເມ ພະພຸດທະເຈົ້າເປັນເຄື່ອງກຳຈັດທຸກ ແລະ ຊົງໄວ້ຊຶ່ງປະໂຫຍດແກ່ຂ້ານ້ອຍ. ພຸດທັດສະຫັງ ນິ ຕິສະມິ ພຸດທັດສະຫັງ ນິຍາເທມິ ສະຣີລັງ ຊີວິຕັນຈິຕັງ ຂ້ານ້ອຍມອບກາຍຖວາຍຊີວິດນີ້ ແດ່ພະພຸດທະເຈົ້າ. ວັນທາຫັງ ຈະລິດສາມິ ພຸດທັດເສວະ ສຸໂພທິຕັງ ຂ້ານ້ອຍຜູ້ໄຫວ້ຢູ່ຈະປະພຶດຕາມ ຊຶ່ງຄວາມຕັດສະຮູ້ດີຂອງພະພຸດທະເຈົ້າ. ນາດຖິເມ ສະລະນັງ ອາຍັງ ພຸດໂທ ເມ ສະລະນັງ ວະລັງ ສະລະນະອື່ນໃດ ຂອງຂ້ານ້ອຍ ບໍ່ມີ. ພະພຸດທະເຈົ້າເປັນສະລະນະອັນປະເສີດຂອງຂ້ານ້ອຍ. ເອເຕນະ ສັດຈະວັດເຊນະ ວັດໄທຍັງ ສາທຸ ສາສະເນ ດ້ວຍການກ່າວຄຳສັດຈະນີ້ ຂ້ານ້ອຍເພິ່ງຈະເລີນໃນພະສາສະໜາຂອງພະສາສະດາ ພຸດທັງ ວາວັນທະມະເນນະ ຍັງ ປຸນຍັງ ປະສຸຕັງ ອິທັງ ຂ້ານ້ອຍຜູ້ໄຫວ້ຢູ່ຊຶ່ງພະພຸດທະເຈົ້າ ໄດ້ຂົນຂວາຍບຸນໃດໃນບັດນີ້ ສັບເພປິ ອັນຕະລາຍາ ເມ ມະເຫສຸງ ຕັດສະ ເຕຊະສາ ອັນຕະລາຍທັງປວງຢ່າໄດ້ມີແກ່ຂ້ານ້ອຍ ດ້ວຍເດດແຫ່ງບຸນນັ້ນ ກາເຍ ນະ ວາຈານະ ວາເຈຕະສະວາ ດ້ວຍກາຍກໍດີ ດ້ວຍວາຈາກໍດີ ດ້ວຍໃຈກໍດີ ປຸນເທ ກຸກຳມັງ ປະກະຕັງ ມະຍາຍັງ ກຳໜ້າທີ່ຕຽນອັນໃດທີ່ຂ້ານ້ອຍກະທຳແລ້ວໃນພະພຸດທະເຈົ້າ ພຸດໂທ ປະຕິຄັນນະໂຕ ອາຈາຍັນຕັງ ຂໍພະພຸດທະເຈົ້າຈົ່ງງົດຊຶ່ງໂທດລ່ວງເກີນນັ້ນໆ ກາລັນຕະເລ ສັງວະລິຕຸງ ວາ ພຸດເທ ເພື່ອການສຳລວມລະວັງ ໃນພະພຸດທະເຈົ້າໃນການຕໍ່ໄປ. ຫັນຕະມະຍັງ ທຳມານຸສະຕິນະຍັງ ກະໂຣມະເສ. ສະວາກຂາໂຕ ພະຄະວະຕາ ທຳໂມ ພະທຳເປັນທຳທີ່ພະຜູ້ມີພະພາກເຈົ້າໄດ້ຕັດໄວ້ດີແລ້ວ ສັນທິດຖິໂກ ເປັນທຳທີ່ຜູ້ສຶກສາ ແລະ ປະຕິບັດຕ້ອງເຫັນໄດ້ດ້ວຍຕົນເອງ ອາກາລິໂກ ເປັນທຳທີ່ປະພຶດບັດໄດ້ ແລະ ໃຫ້ຜົນໄດ້ບໍ່ຈຳກັດການ ເອຫິປັດສິໂກ ເປັນທຳທີ່ຄວນກ່າວກັບຜູ້ອື່ນວ່າ ທ່ານຈົ່ງມາເບິ່ງເຖີດ ໂອປະນະຍິໂກ ເປັນທຳທີ່ຄວນນ້ອມເຂົ້າມາໃສ່ຕົວ ປັດຈະຕັງ ເວລິຕະໂພ ວິນຍູຫິຕິ ເປັນທຳທີ່ຜູ້ຮູ້ກໍຮູ້ໄດ້ສະເພາະຕົນດັ່ງນີ້. ຫັນຕະມະຍັງ ທຳມາພິຄີຕິງ ກະໂຣມະເສ. ສະວາກຂາຕະຖາທິກຸນາ ໂຍຄະວະເສນະ ໄສໂຍ ພະທຳເປັນສິ່ງທີ່ປະເສີດ ເພາະປະກອບດ້ວຍຄຸນ ຄືຄວາມທີ່ພະຜູ້ມີພະພາກເຈົ້າໄດ້ຕັດໄວ້ດີແລ້ວເປັນຕົ້ນ ໂຍ ມັກຂະພະກະປະລິຍັດຕິວິໂມກຂະເພໂທ ເປັນທຳທີ່ແຈກແຈງເປັນມັກຜົນປະລິຍັດ ແລະ ນິບພານ ທຳໂມ ກຸໂລກະພັດຕະນາ ຕະຖາລະລິທາລີ ເປັນທຳທີ່ຮັກສາໄວ້ຊຶ່ງຜູ້ຊົງທຳ ຈາກການຕົກໄປສູ່ໂລກທີ່ຊົ່ວ. ວັນທາມະຫັງ ຕະມະຫາລັງ ວະລະທຳມະເມຕັງ ຂ້ານ້ອຍໄຫວ້ພະທຳອັນປະເສີດນັ້ນ ອັນເປັນເຄື່ອງກຳຈັດເສຍຊຶ່ງຄວາມມືດ. ທຳໂມ ໂຍ ສັບພະປາ ນິນັງ ສະລະນັງ ເຂມະມຸດຕະມັງ ພະທຳໄດ້ເປັນສະລະນະອັນກະເສມສູງສຸດຂອງສັດທັງຫຼາຍ. ທຸຕິຍານຸສະຕິທານັງ ວັນທາມິຕັງ ສິເລນະຫັງ ຂ້ານ້ອຍໄຫວ້ພະທຳນັ້ນ ອັນເປັນທີ່ຕັ້ງແຫ່ງຄວາມລະລຶກອົງທີສອງດ້ວຍຫົວແຫ່ງຂ້ານ້ອຍ. ທຳມັສສະຫັດສະມິ ທາໂສ ວະ ທຳໂມ ເມ ສະມິກິສະໂລ ຂ້ານ້ອຍເປັນທາດຂອງພະທຳ ພະທຳເປັນນາຍມີອິດສະຫຼະເໜືອຂ້ານ້ອຍ. Dhammo lokassa ghātā ca vidhātā ca hitasmiṃ. ພະທຳເປັນເຄື່ອງກຳຈັດທຸກ ແລະ ຊົງໄວ້ຊຶ່ງປະໂຫຍດແກ່ຂ້ານ້ອຍ. Dhammassāhaṃ niyyādemi sarīrañjīvitañcidaṃ. ຂ້ານ້ອຍມອບກາຍຖວາຍຊີວິດນີ້ແດ່ພະທຳ. Vandantohaṃ carissāmi dhammasseva sudhammataṃ. ຂ້ານ້ອຍຜູ້ໄຫວ້ເຈົ້າຈັກປະພຶດຕາມ ຊຶ່ງຄວາມເປັນທຳດີຂອງພະທຳ. Natthi me saraṇaṃ aññaṃ, dhammo me saraṇaṃ varaṃ. ສະລະນະອື່ນຂອງ ຂ້ານ້ອຍບໍ່ມີ, ພະທຳເປັນສະລະນະອັນປະເສີດຂອງຂ້ານ້ອຍ. Etena saccavajjena vaḍḍheyyaṃ satthu sāsane. ດ້ວຍການກ່າວຄຳສັດຈານີ້ ຂ້ານ້ອຍເພິ່ງຈະເລີນໃນພະສາສະໜາຂອງພະສາສະດາ. Dhammaṃ me vandamānena yaṃ puññaṃ pasutaṃ idha. ຂ້ານ້ອຍ ຜູ້ໄຫວ້ຢູ່ຊຶ່ງພະທຳ ໄດ້ຂົນຂວາຍບຸນໃດໃນບັດນີ້. Sabbepi antarāyā me māhesuṃ tassa tejasā. ອັນຕະລາຍທັງປວງຢ່າໄດ້ມີແກ່ຂ້ານ້ອຍ ດ້ວຍເດດແຫ່ງບຸນນັ້ນ. Kāyena vācāya va cetasā vā. ດ້ວຍກາຍກໍດີ ດ້ວຍວາจาก็ດີ ດ້ວຍໃຈກໍດີ Dhamme kukammaṃ pakataṃ mayā yaṃ. ກຳໜ້າຕິຕຽນອັນໃດທີ່ຂ້າໄດ້ກະທຳແລ້ວໃນພະທຳ Dhammo paṭiggaṇhatu accayantaṃ. ຂໍພະທຳຈົ່ງງົດຊຶ່ງໂທດລ່ວງເກີນອັນນັ້ນ. Kālantare saṃvarituṃ va dhamme. ເພື່ອການສຳລວມລະວັງໃນພະທຳໃນການຕໍ່ໄປ. Handa mayaṃ saṅghānussatinayaṃ karoma se. Supaṭipanno bhagavato sāvakasaṅgho. ສອງສາວົກຂອງພະຜູ້ມີພະພາກເຈົ້າໝູ່ໃດ ປະຕິບັດດີແລ້ວ. Ujupaṭipanno bhagavato sāvakasaṅgho. ສອງ ສາວົກຂອງພະຜູ້ມີພະພາກເຈົ້າໝູ່ໃດ ປະຕິບັດຕົງແລ້ວ. Ñāyapaṭipanno bhagavato sāvakasaṅgho. ສອງ ສາວົກຂອງພະຜູ້ມີພະພາກເຈົ້າໝູ່ໃດ ປະຕິບັດເພື່ອຮູ້ທຳເປັນເຄື່ອງອອກຈາກທຸກข์ແລ້ວ. Sāmīcipaṭipanno bhagavato sāvakasaṅgho. ສອງສາວົກ ຂອງພະຜູ້ມີພະພາກເຈົ້າໝູ່ໃດ ປະຕິບັດສົມຄວນແລ້ວ. Yadidaṃ ໄດ້ແກ່ບຸກຄົນເຫຼົ່ານີ້ຄື Cattāri purisayugāni aṭṭha purisapuggalā. ຄູ່ແຫ່ງບຸລຸດສີ່ຄູ່ ນັບພຽງຕົວບຸລຸດໄດ້ແປດບຸລຸດ. Esa bhagavato sāvakasaṅgho. ນັ້ນແລະສົງສາວົກຂອງພະຜູ້ມີພະພາກເຈົ້າ Āhuneyyo ເປັນຜູ້ຄວນແກ່ສັກກາລະທີ່ເຂົ້ານຳມາບູຊາ. Pāhuneyyo ເປັນຜູ້ຄວນແກ່ສັກກາລະທີ່ເຂົ້າຈັດໄວ້ຕ້ອນຮັບ. Dakkhiṇeyyo ເປັນຜູ້ຄວນຮັບທັກສິນາທານ. Añjalikaraṇīyo ເປັນຜູ້ທີ່ບຸກຄົນທົ່ວໄປຄວນທຳອັນຊະລີ. Anuttaraṃ puññakkhettaṃ lokassāti ເປັນເນື້ອ ນື້ອນາບຸນກອງໂລກ ບໍ່ມີນາບຸນອື່ນຍິ່ງກວ່າ ດັ່ງນີ້. ຫັນນະມະຍັງ ສັງຄາພິກິຕິງ ກະໂຣມະເສ. ສັດທຳມັດສະ ສຸປະຕິປັດຕິ ກຸນາພິຍຸດໂຕ ພະສົງທີ່ເກີດໂດຍພະສັດທຳ ປະກອບດ້ວຍຄຸນ ມີຄວາມປະຕິບັດດີເປັນຕົ້ນ ໂຍ ທະປິໂທ ອະລິຍະບຸກຄະລະສັງຄະເສດໂທ ເປັນໝູ່ແຫ່ງພະອະລິຍະບຸກຄົນອັນປະເສີດແປກຈຳພວກ ສີລາທິທຳມະປະວາ ລະສະຍະກາຍະຈິດໂຕ ມີກາຍແລະຈິດອັນອາໄສທຳ ມີສິນເປັນຕົ້ນອັນບໍວອນ. ວັນທະມະຫັງ ຕະມະລິຍະນາຄານັງ ສຸສຸດທັງ ຂ້ານ້ອຍໄຫວ້ພະອະລິຍະເຈົ້າເຫຼົ່ານັ້ນ ອັນບໍລິສຸດດ້ວຍດີ. ສັງໂຄ ໂຍ ສັບພະປານິນັງ ສະລະນັງ ເຂມະມຸດຕະມັງ ພະສົງໝູ່ໃດເປັນສະລະນະອັນກະເສີມສູງສຸດຂອງສັດທັງຫຼາຍ. ຕະຕິຍານຸສະຕິທານັງ ວັນ ທາມິຕັງ ສີເລ ນະຫັງ ຂ້ານ້ອຍໄຫວ້ພະສົງໝູ່ນັ້ນ ອັນເປັນທີ່ຕັ້ງແຫ່ງຄວາມລະລຶກ ອົງທີສາມດ້ວຍຫົວແຫ່ງຂ້ານ້ອຍ. ສັງຄະສະຫັດສະມິ ດາໂສ ວະ ສັງໂຄ ເມ ສາມິ ກິດສະໂລ ຂ້ານ້ອຍເປັນທາດຂອງພະສົງ ພະສົງເປັນນາຍມີອິດສະຫຼະເໜືອຂ້ານ້ອຍ. ສັງໂຄ ດຸກຂັສສະ ຄາຕາຈະ ວິທາຕາຈະ ຫິຕັສສະ ເມ ພະສົງເປັນເຄື່ອງກຳຈັດທຸກ ແລະ ຊົງໄວ້ຊຶ່ງປະໂຫຍດແກ່ຂ້ານ້ອຍ. ສັງຄະສະຫັດສະມິ ຍາເທມິ ສະລິລັນ ຊີວິຕັນ ຈິຕັງ ຂ້ານ້ອຍມອບກາຍຖວາຍຊີວິດນີ້ແດ່ພະສົງ. ວັນທັນໂຕ ຫັງ ຈະລິດສາມິ ສັງຄະໂສ ປະຕິປັນນະຕັງ ຂ້ານ້ອຍຜູ້ໄຫວ້ຢາກຈະປະພຶດຕາມ ຊຶ່ງຄວາມປະຕິບັດດີຂອງພະສົງ. ນາຕິເມ ສະລະນັງ ອັນຍັງ ສັງໂຄ ເມ ສະລະນັງ ວະລັງ ສະລະນະອື່ນໃດ ຂອງຂ້ານ້ອຍບໍ່ມີ. ພະສົງເປັນສະລະນະອັນປະເສີດຂອງຂ້ານ້ອຍ. ເອເຕນະ ສັດຈະວັດເສນະ ວັດເທຍັງ ສາທຸ ສາສະເນ ດ້ວຍການກ່າວຄຳສັດຈະນີ້ ຂ້ານ້ອຍເພິ່ງຈະເລີນໃນພະສາສະໜາຂອງພະສາສະດາ. ສັງຄັງເມ ວັນທະມາເນນະ ຍັງ ປຸນຍັງ ປະສຸຕັງ ອິທາ ຂ້ານ້ອຍຜູ້ໄຫວ້ຊື່ເພິ່ງພະສົງ ໄດ້ຂົນຂວາຍບຸນໄດ້ໃນບັດນີ້. ສັບເພປິ ອັນຕະລາຍາ ເມ ມະເຫສຸງ ຕັດສະ ເຕຊະສາ ອັນຕະລາຍທັງປວງຢ່າໄດ້ມີແກ່ຂ້ານ້ອຍ ດ້ວຍເດດແຫ່ງບຸນນັ້ນ. ກາເຍນະ ວາຈານະ ວາ ເຈຕະສະວາ ດ້ວຍກາຍກໍດີ ດ້ວຍວາจาก็ດີ ດ້ວຍໃຈກໍດີ. ສັງເຄ ກຸກັມມັງ ປະກະຕະມະຍາຍັງ ກຳໜ້າທີ່ຕຽນ ອັນໃດທີ່ຂ້າ ນ້ອຍກະທຳແລ້ວໃນພະສົງ. ສັງໂຄ ປະຕິຄັນນັນຕຸ ອາຈາຍັນຕັງ ຂໍພະສົງຈົ່ງງົດຊຶ່ງໂທດລ່ວງເກີນອັນນັ້ນ. ກາລັນຕະເຣ ສັງວະຣິຕຸງ ວາ ສັງເຄ ເພື່ອການສຳລວມລະວັງໃນພະສົງໃນການຕໍ່ໄປ. ບົດສວດທຳມະຈັກ ເປີດໄປໜ້າທີ 137. ບົດສວດທຳມະຈັກເນາະ ມື້ນີ້ຊິພາສວດທຳມະຈັກເດີ ມື້ນີ້ ດຽວສວດນຳກັນ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ເອວັມເມ ສຸຕັງ ເອກັງ ສະມະຍັງ ພະຄະວາ ພາລານະສິຍັງ ວິຫະຣະຕິ ອິສິປະຕະເນ ມິຄະທາເຍ ຕັດຕະຣະ ໂຂ ພະຄະວາ ປັນຈະວັກขิເຍ ພິກຂຸ ອາມັນເຕສິ ຕະເວ ເມ ພິກຂະເວ ອັນຕາ ປະປະສິເຕນະ ນະ ເສວິຕະພາ ໂຍ ຈາຍັງ ກາເມສຸ ມັມມະສຸ ຂັນລິການຸໂຍ ໂກ ຫີໂນ ກັມໂມ ປຸຖຸສະນິໂກ ອະນະລິໂຍ ອະນັດຖະສັນນິໂຕ ໂຍ ຈາຍັງ ອັດຕະກິລະມະຖານຸໂຍ ໂກ ທຸກໂຂ ອະນະລິໂຍ ອະນັດຖະສັນນິໂຕ ເອເຕ ເຕ ພິກຂະເວ ອຸໂພ ອັນເຕ ອະນຸປະຄັມມະ ມັດສິມາ ປະຕິປະທາ ຕະຖາຄະເຕນະ ອະພິສຳພຸດທາ ຈັກຂຸກະລະນີ ຍານະກະລະນີ ອຸປະສະມາຍະ ອະພິນຍາຍະ ສຳໂພທາຍະ ນິບພານາຍະ ສັງວາຕະຕິ ກະຕະມາຈະ ສາ ພິກຂະເວ ມັດສິມາ ປະຕິປະທາ ຕະຖາຄະເຕນະ ອະພິສຳພຸດທາ ຈັກຂຸກະລະນີ ຍານະກະລະນີ ອຸປະສະມາຍະ ອະພິນຍາຍະ ສຳໂພທາຍະ ນິບພານາຍະ ສັງວາຕະຕິ ອະຍະເມວະ ອະລິໂຍ ອັດທັງຄິໂກ ມັກໂຂ ເສຍຍະທິດຖັງ ສຳມາທິດຖິ ສຳມາສັງກັບໂປ ສຳມາວາຈາ ສຳມາກຳມັນໂຕ ສຳມາອາຊີໂວ ສຳມາວາຍາໂມ ສຳມາສະຕິ ສຳມາສະມາທິ ອະຍັງ ໂຂ ສາ ພິກຂະເວ ມັດສິມາ ປະຕິປະທາ ຕະຖາຄະເຕນະ ອະພິສຳພຸດທາ ຈັກຂຸກະລະນີ ຍານະກະລະນີ ອຸປະສະມາຍະ ອະພິນຍາຍະ ສຳໂພທາຍະ ນິບພານາຍະ ສັງວາຕະຕິ ອິດັງ ໂຂ ປະນະ ພິກຂະເວ ທຸກຂັງ ອະລິຍະສັດຈັງ ຊາຕິປິ ທຸກຂາ ຊະລາປິ ທຸກຂາ ມະລະນຳປິ ທຸກຂັງ ໂສກະປະລິເທວະ ທຸກຂະໂທມະນັສສຸປາຍາສາປິ ທຸກຂາ ອັບປິເຍຫິ ສຳປະໂຍໂຄ ທຸກໂຂ ປິເຍຫິ ວິປະໂຍໂຄ ທຸກໂຂ ຍັມປິດສັງ ນະລະພະຕິ ຕັມປິ ທຸກຂັງ ສັງຂີດເຕນະ ປັນຈຸປາທານະຂັນທາ ທຸກຂາ ອິດັງ ໂຂ ປະນະ ພິກຂະເວ ທຸກຂະສະມຸທະໂຍ ອະລິຍະສັດຈັງ ຍາຍັນຕັນນະ ປຸນໂນປະວິການັນທິລາຊະສະຫະກະຕາ ຕາຕະລະ ພິນັນທິນີ ເສຍຍະຕິທັງ ກາມະຕັນຫາ ພະວະຕັນຫາ ວິພະວະຕັນ ຫາ ອິດັງ ໂຂ ປະນະ ພິກຂະເວ ທຸກຂະນິໂລໂທ ອະລິຍະສັດຈັງ ໂຍ ຕັດສາ ເຍວະ ຕັນຫາຍະ ອະເສສະວິລາຄະນິໂລໂທ ຈັກໂຂ ປະຕິນິສາໂກ ໂມຕິ ອະນະລະໂຍ ອິດັງ ໂຂ ປະນະ ພິກຂະເວ ທຸກຂະນິໂລທະຄາມິນີ ປະຕິປະທາ ອະລິຍະສັດຈັງ ອະຍະເມວະ ອະລິໂຍ ອັດທັງກິໂກ ມັກໂຂ ເສຍຍະຕິທັງ ສຳມາທິດຖິ ສຳມາ ສັງກັບໂປ ສຳມາວາຈາ ສຳມາກຳມັນໂຕ ສຳມາອາຊີໂວ ສຳມາວາຍາໂມ ສຳມາສະຕິ ສຳມາສະມາທິ ອິດັງ ທຸກຂັງ ອະລິຍະສັດຈັນຕິ ເມ ພິກຂະເວ ປຸບເພ ອະນະນຸສສຸເຕສຸ ທຳເມສຸ ຈັກຂຸງ ອຸທະປາທິ ຍານັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ຕັງ ໂຂ ປະນິທັງ ທຸກຂັງ ອະລິຍະສັດຈັງ ປະລິນຍາຍັນຕິ ເມ ພິກຂະເວ ປຸບເພ ອະນະນຸສສຸເຕສຸ ທຳເມສຸ ຈັກຂຸງ ອຸທະປາທິ ຍາ ນັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ຕັງ ໂຂ ປະນິທັງ ທຸກ ອະລິຍະສັດຈັງ ປະລິນຍາຍັນຕິ ເມ ພິກຂະເວ ປຸບເພ ອະນະນຸສສຸເຕສຸ ທຳເມສຸ ຈັກ ຂຸງ ອຸທະປາທິ ຍານັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ອິດັງ ທຸກຂະສະມຸທະໂຍ ອະລິຍະສັດຈັນຕິ ເມ ພິກຂະເວ ປຸບເພ ອະນະນຸສສຸເຕສຸ ທຳ ສຸ ຈັກຂຸງ ອຸທະປາທິ ຍານັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ຕັງ ໂຂ ປະນິທັງ ທຸກຂະສະມຸທະໂຍ ອະລິຍະສັດຈັງ ປະຫາ ຕະພັນຕິ ເມ ພິກ ຂະເວ ປຸບເພ ອະນະນຸສສຸເຕສຸ ທຳເມສຸ ຈັກຂຸງ ອຸທະປາທິ ຍານັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ຕັງ ໂຂ ປະນິທັງ ທຸກຂະສະມຸທະໂຍ ອະລິຍະສັດຈັງ ປະຫີນັນຕິ ເມ ພິກຂະເວ ປຸບເພ ອະນະນຸສສຸເຕສຸ ທຳເມສຸ ຈັກຂຸງ ທິ ຍານັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ອິດັງ ທຸກຂະນິໂລໂທ ອະລິຍະສັດຈັນຕິ ເມ ພິກຂະເວ ປຸບເພ ອະນະນຸສສຸເຕສຸ ທຳເມສຸ ຈັກຂຸງ ອຸທະປາທິ ຍານັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ຕັງ ໂຂ ປະນິທັງ ທຸກຂະນິໂລໂທ ອະລິຍະສັດຈັງ ສາສິກະຕະພັນຕິ ເມ ພິກຂະເວ ປຸບເພ ອະນະນຸສສຸເຕສຸ ທຳເມສຸ ຈັກຂຸງ ອຸທະປາທິ ຍານັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ຕັງ ໂຂ ປະນິທັງ ທຸກຂະນິໂລໂທ ອະລິຍະສັດຈັງ ສາສິກະຕັນຕິ ເມ ພິກຂະເວ ປຸບເພ ອະນະນຸສສຸເຕສຸ ທຳເມສຸ ຈັກຂຸງ ອຸທະປາທິ ຍານັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ອິດັງ ທຸກຂະນິໂລທະຄາມິນີ ປະຕິປະທາ ອະລິຍະສັດຈັນຕິ ເມ ພິກຂະເວ ປຸບເພ ອະນະນຸສສຸເຕສຸ ທຳເມສຸ ຈັກຂຸງ ອຸທະປາທິ ຍານັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ຕັງ ໂຂ ປະນິທັງ ທຸກຂະນິໂລທະຄາມິນີ ປະຕິປະທາ ອະລິຍະສັດຈັງ ພາເວຕະພັນຕິ ເມ ພິກຂະເວ ປຸບເພ ອະນະນຸສສຸເຕສຸ ທຳເມສຸ ຈັກຂຸງ ອຸທະປາທິ ຍານັງ ອຸທະປາທິ ປັນ ຍາ ອຸທະປາທິ ວິຊ ຊາ ອຸທະປາທິ ອາໂລໂກ ອຸທະປາທິ ຕັງ ໂຂ ປະນິທັງ ທຸກຂະນິໂລທະຄາມິນີ ປະຕິປະທາ ອະ ຣິຍະສັດຈັງ ພາວິຕັນຕິ ເມ ພິກຂະເວ ປຸບເພ ອະນັນນຸສສຸເຕສຸ ທຳເມສຸ ຈັກຂຸງ ອຸທະປາທິ ຍານັງ ອຸທະປາທິ ປັນຍາ ອຸທະປາທິ ວິຊຊາ ອຸທະປາທິ ອາໂລໂກ ອຸທະປາທິ ຍາວະກີວັນຈະ ເມ ພິກຂະເວ ອິເມສຸ ຈະຕູສຸ ອະລິຍະສັດເຈສຸ ເອວັນຕິ ປະລິວັດຕັງ ທະວາທະສາກາລັງ ຍະຖາພູຕັງ ຍານະທັດສະນັງ ນະສຸວິສຸດທັງ ອະໂຫສິ ເນວະ ຕາວາຫັງ ພິກຂະເວ ສະເທວະເກ ໂລເກ ສະມາລະເກ ສະບຣຳມະເກ ສະສະມະນະພາມະນິຍາ ປະຊາຍະ ສະເທວະມະນຸດສາຍະ ອະນຸດຕະລັງ ສຳມາສຳໂພທິງ ອະພິສຳພຸດໂທ ປັດຈັນຍາສິງ ຍະໂທ ຈະໂຂ ເມ ພິກຂະເວ ອິເມສຸ ຈະຕູສຸ ອະລິຍະສັດເຈສຸ ເອວັນຕິ ປະລິວັດຕັງ ທະວາທະສາກາລັງ ຍະຖາພູຕັງ ຍານະທັດສະນັງ ນະສຸວິສຸດທັງ ອະໂຫສິ ອະຖາຫັງ ພິກຂະເວ ສະເທວະເກ ໂລເກ ສະມາລະເກ ສະບຣຳມະເກ ສະສະມະນະພາມະນິຍາ ປະຊາຍະ ສະເທວະມະນຸດສາຍະ ອະນຸດຕະລັງ ສຳມາສຳໂພທິງ ອະພິສຳພຸດໂທ ປັດຈັນຍາສິງ ຍານັນຈະ ປະນະເມ ທັດສະນັງ ອຸທະປາທິ ອະກຸບປາ ເມ ວິມຸດຕິ ອະຍະມັດຕິມາ ຊາຕິ ນັນທິທານິ ປຸບປາ ໂຫຕິ ອິທະມະໂວຈະ ພະຄະວາ ອັດຕະມະນາ ປັນຈະວັກຂີຍາ ພິກຂູ ພະຄະວະໂຕ ພາສິຕັງ ອະພິນັນທຸງ ອິມັດສະມິນຈະ ປະນະໄວຍະກະລັດສະມິງ ພັນຍະມາເນ ອາຍັດສະມະໂຕ ໂກນທັນຍາສະ ວິລະສັງ ວິຕະມະລັງ ທຳມະຈັກຂຸງ ອຸທະປາທິ ຍັງກິນຈິ ສະມຸທະຍະທຳມັງ ສັບພັນຕັງ ນິໂຣທະທຳມັນຕິ ປະວັດຕິເຈຈະ ພະຄະວະຕາ ທຳມະຈັກເກ ພູມມະ ພົມມານັງ ເທວານັງ ສັດທັງ ສຸຕວາ ຕິຕັງ ພະຄະວະຕາ ພາຣານະສິຍັງ ອິສິປະຕະເນ ມິກະທາເຍ ອະນຸດຕະລັງ ທຳມະຈັກກັງ ປະວັດຕິຕັງ ອະປະຕິວັດຕິຍັງ ສະມະເນນະວາ ບຣາມະເນນະວາ ເທເວນະວາ ມາເຣນະວາ ບຣາມຸນາວາ ເກນະຈິວາ ໂລກັດສະມິນຕິ ພູມມານັງ ເທວານັງ ສັດທັງ ສຸຕວາ ຈະຕຸມະຫາລາຊິກາ ເທວາ ສັດທະມະນຸດສາເວສຸງ ຈະຕຸມະຫາລາຊິການັງ ເທວານັງ ສັດທັງ ສຸຕວາ ຕາວະຕິງສາ ເທວາ ສັດທະມະນຸດສາເວສຸງ ຕາວະຕິງສານັງ ເທວານັງ ສັດທັງ ສຸຕວາ ຍາມາ ເທວາ ສັດທະມະນຸດສາເວສຸງ ຍາມານັງ ເທວານັງ ສັດທັງ ສຸຕວາ ຕຸສິຕາ ເທວາ ສັດທະມະນຸດສາເວສຸງ ຕຸສິຕານັງ ເທວານັງ ສັດທັງ ສຸຕວາ ນິມມານະຣະຕີ ເທວາ ສັດທະມະນຸດສາເວສຸງ ນິມມານະຣະຕີນັງ ເທວານັງ ສັດທັງ ສຸຕວາ ປະລະນິມມິຕະວະສະວັດຕີ ເທວາ ສັດທະມະນຸດສາເວສຸງ ປະລະນິມມິຕະວະສະວັດຕີນັງ ເທວານັງ ສັດທັງ ສຸຕວາ ບຣຳມະປະລິສັດສາ ເທວາ ທະມະນຸດສາເວສຸງ ບຣຳມະປະລິສັດສານັງ ເທວານັງ ສັດທັງ ສຸຕວາ ບຣຳມະປະໂລຫິຕາ ເທວາ ສັດທະມະນຸດສາເວສຸງ ບຣຳມະປະໂລຫິຕານັງ ເທວານັງ ສັດທັງ ສຸຕວາ ມະຫາບຣຳມາ ເທວາ ສັດທະມະນຸດສາເວສຸງ ມະຫາບຣຳມານັງ ເທວານັງ ສັດທັງ ສຸຕວາ ປະລິດຕະພາ ເທວາ ສັດທະມະນຸດສາເວສຸງ ປະລິດຕະພານັງ ເທວານັງ ສັດທັງ ສຸຕວາ ອັບປະມານະພາ ເທວາ ສັດທະມະນຸດສາເວສຸງ ອັບປະມານະພານັງ ເທວານັງ ສັດທັງ ສຸຕວາ ອະພັດສະລາ ເທວາ ສັດທະມະນຸດສາເວສຸງ ອະພັດສະລານັງ ເທວານັງ ສັດທັງ ສຸຕວາ ປະລິດຕະສຸພາ ເທວາ ສັດທະມະນຸດສາເວສຸງ ປະລິດຕະສຸພານັງ ເທວານັງ ສັດທັງ ສຸຕວາ ອັບປະມານະສຸພາ ເທວາ ສັດທະມະນຸດສາເວສຸງ ອັບປະມານະສຸພານັງ ເທວານັງ ສັດທັງ ສຸຕວາ ສຸປະຄິມມະຫະກາ ເທວາ ສັດທະມະນຸດສາເວສຸງ ສຸປະຄິມມະຫະການັງ ເທວານັງ ສັດທັງ ສຸຕວາ ເວຫະປະລາ ເທວາ ສັດທະມະນຸດສາເວສຸງ ເວຫະປະລານັງ ເທວານັງ ສັດທັງ ສຸຕວາ ອະເວຫາ ເທວາ ສັດທະມະນຸດສາເວສຸງ ອະເວຫານັງ ເທວານັງ ສັດ ສັດທັງ ສຸຕວາ ອັດຕະປາ ເທວາ ສັດທະມະນຸດສາເວສຸງ ອັດຕະປານັງ ເທວານັງ ສັດທັງ ສຸຕວາ ສຸທັດສາ ເທວາ ສັດທະມະນຸດສາເວສຸງ ສຸທັດສານັງ ເທວານັງ ສັດທັງ ສຸຕວາ ສຸທັດສີ ເທວາ ສັດທະມະນຸດສາເວສຸງ ສຸທັດສີນັງ ເທວານັງ ສັດທັງ ສຸຕວາ ອະກະນິດຖາ ເທວາ ສັດທະມະນຸດສາເວສຸງ ເອຕັງ ພະຄະວະຕາ ພາຣານະສິຍັງ ອິສິປະຕະເນ ມິຄະທາເຍ ອະນຸດຕະຣັງ ທຳມະຈັກຂັງ ປະວັດຕິຕັງ ອະປະຕິວັດຕິຍັງ ສະມະເນນະວາ ພຣາມະເນນະວາ ເທເວນະວາ ມາເຣນະວາ ພຣັມມຸນາວາ ເກນະຈິວາ ໂລກັສມິນຕິ ອິຕິຫະ ເຕນະ ກະເຕນະ ເຕນະ ມຸດເຕນະ ຍາວະ ພຣັມມະໂລກາ ສັດໂທ ອະໂພຄາສິ ອະນັນຈະ ທັດສະຫັດສີ ໂລກະທາຕຸ ສັງກັມປິ ສຳປະກັມປິ ສຳປະເວທິ ອັບປະມາໂນ ຈະ ໂອຣາໂຣ ໂອພາໂສ ໂລເກ ປາຕຸຣະໂຫສິ ອະຕິກະເມວະ ເທວານັງ ເທວານຸພາວັງ ອະຖະ ໂຂ ພະຄະວາ ອຸທານັງ ອຸທາເນສິ ອັນຍາສິ ວະຕະ ໂພ ໂກນທັນໂຍ ອັນຍາສິ ວະຕະ ໂພ ໂກນທັນໂຍ ອິ ອິຕິຕັງ ອາຍະສະມະໂຕ ໂກນທັນຍາສະ ອັນຍາ ໂກນທັນໂຍ ຕະເມວະ ນາມັງ ອະໂຫສິຕິ. ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິນທິໂຍ ພຸດທັດສະມະນີ ມະມະ ພຸດທັດສະ ສະວາໂຫຫຳ ສຳປະຕິດສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິນທິໂຍ ພຸດທັດສະມະນີ ມະມະ ພຸດທັດສະ ສະວາໂຫຫຳ ສຳປະຕິດສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິນທິໂຍ ພຸດທັດສະມະນີ ມະມະ ພຸດທັດສະ ສະວາໂຫຫຳ ສຳປະຕິດສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິນທິໂຍ ພຸດທັດສະມະນີ ມະມະ ພຸດທັດສະ ສະວາໂຫຫຳ ສຳປະຕິດສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິນທິໂຍ ພຸດທັດສະມະນີ ມະມະ ພຸດທັດສະ ສະວາໂຫຫຳ ສຳປະຕິດສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິນທິໂຍ ພຸດທັດສະມະນີ ມະມະ ພຸດທັດສະ ສະວາໂຫຫຳ ສຳປະຕິດສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັງສິໂມ ພົມມາ ຈະ ມະ mahādevā sabbe yakkhā palāyanti, brahmā ca mahādevā abhilābhā bhavantu me, mahāpuñño mahālābho bhavantu me. Mite mahoti bhūtamaha uttamo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັ່ງ ເພັ່ງ ພາ ພາ ຣື ຣື sampaṭicchāmi nāsasi mo. Brahmā ca mahādevā sabbe yakkhā palāyanti, brahmā ca mahādevā abhilābhā bhavantu me, mahāpuñño mahālābho bhavantu me. Mite mahoti bhūtamaha uttamo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັ່ງ ເພັ່ງ ພາ ພາ ຣື ຣື sampaṭicchāmi nāsasi mo. Brahmā ca mahādevā sabbe yakkhā palāyanti, brahmā ca mahādevā abhilābhā bhavantu me, mahāpuñño mahālābho bhavantu me. Mite mahoti bhūtamaha uttamo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັ່ງ ເພັ່ງ ພາ ພາ ຣື ຣື. ລຳດັບຕໍ່ໄປ ດຽວເຮົາເດີນຈົງກົມເນາະ ເພາະວ່າຈະໄດ້ເດີນຈົງກົມສັກ 5 ນາທີ. ດຽວຕຽມລຸກ ລຸກເດີນຈົງກົມເດີບັດນີ້. ຖ້າບໍ່ເດີນນີ້ ດຽວອ້າຍຈົວບໍ່ຮູ້ວິທີເດີນຈົງກົມພາວະນາໃດ໋. ກູຊາດຊົ່ວຄາວເດີລະເດີ. ຢ່າເຂົາ ຜູ້ໃດຫຼັບກໍຢ່າເຂົາ ຕົງໆ ໃຫ້ປົກກະຕິຢູ່ດອກ. ເອົາເຮີ້ຍ ລຸກ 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 ເຮົາຈະໄດ້ເວລາ ລຸກ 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 ກູຊາດຊົ່ວຄາວ. ກູມາໄວ້ທາງນີ້ກໍໄດ້ລະ ກູທາງພຸ້ນມາ. ລຸກໄດ້ ລຸກໄດ້ ດ່ວນໆ ເກັບໜັງສື. ບໍ່ພັບກໍໄດ້ ດຶງລວດໆ ມາທາງພີ້ນະ. ເພາະເຮົາຊິຍັງໄດ້ນັ່ງສະມາທິ 5 ນາທີ. ເຮົາຕ້ອງເອົາຝຶກ ຝຶກເອົາ ດ່ວນໆ ດ່ວນໆ ລະ. ນີ້ໆ ເອົາອອກຈາກອັນນັ້ນ. ນີ້ໆໆ ຖືຢູ່ຕິ ສອນວິທີເດີນຈົງກົມນະ. ມາ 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 ຕຽມ ຕຽມລະ. ຊາດໜ້ອຍໜຶ່ງ. ເອີຍ ຂວດນ້ຳໃຜປຽກໆ ລະ. ຂວດນ້ຳມາລະ. ເອົາ ເອົາດ່ວນໆ. ເຂົ້າແຖວ ເຂົ້າແຖວ ຈື່ເອົາເດີ. ບັດນີ້ເບີພະອາຈານຊິຈັດ. ເອົາດ່ວນໆ ແມ່ຈັບໃສ່ກັນແມ່ລະ. ອ້າວ ແຖວໃຜແຖວມັນເດີ. ເອົາໄປເຂົ້າທາງພຸ້ນແມ່. ຈື່ຢູ່ຕິພະອາຈານສອນນະ. ຫັນໜ້າໃສ່ກັນເດີ. ຕຽມພ້ອມ. ຢ່າຟ້າວລົມກັນຫຼາຍ ຜູ້ໃດຍັງມາຢາກນອນຢູ່ແຖວນີ້. ຫັນໜ້າໃສ່ກັນ ຫັນໜ້າໃສ່ກັນ. ເອົາເກີບ ເອົາເກີບ ເອົາໄດ້ລະ. ຕຽມພ້ອມ. ເມດຕາ ກະລຸນາ ມຸທຸຕາ ອຸເບກຂາ. ພຸດໂທ ພຸດໂທ ພຸດໂທ. ເອົາ ຢ່າຢູ່ໃກ້ກັນຫຼາຍລະ ຫ່າງອອກກັນໜ້ອຍໜຶ່ງ. ເດີນຈົງກົມເນາະ ບັດນີ້ເນາະ. ພໍດີລະ ຕາມຂອງໃຜຂອງມັນເລີຍເດີ. ນີ້ໆ ຊ່ອງໃຜຊ່ອງມັນເລີຍນີ້ໆ ພໍດີເລີຍນີ້ໆ. ຊ່ອງໃຜຊ່ອງມັນເລີຍ. ຊ່ອງໃຜຊ່ອງມັນເລີຍ ນີ້ ພໍດີຊ່ອງເລີຍນີ້ 4 ແມັດ ນີ້ ຊ່ອງໃຜຊ່ອງມັນ ນີ້ ຮູ້ຈັກຄຳວ່າຊ່ອງບໍ່? 4 ແມັດພໍດີເປະເລີຍນະ ກັບ ບໍ່ກັບດຽວມັນຊິເລີຍໄດ໋. ໂອ້ ບໍ່ທັນເຂົ້າໃຈຢູ່ວ່າ ຊ່ອງໃຜຊ່ອງມັນເລີຍ ພໍດີ 4 ແມັດພໍດີເປະ. ເດີນຮອດຊ່ອງກໍປົດເກີບແມ່ປຽກ ເກີບປານວ່າລອຍເຮືອ. ເອົາມືອຸ້ມທ້ອງໄວ້ເດີ. ສອນວິທີເດີນຈົງກົມນີ້ ສອນວິທີເດີນຈົງກົມນີ້ ມາ ມາດູອັນນີ້ ໄປຕູມ ເອົາລົງຕຸ້ມນັ່ງແບບຢຽກ ເບິ່ງ ມັນມີອຸ້ມທ້ອງໄວ້ລະ ຈັບນີ້ ແລ້ວນະ ຄ່ອຍໆຍ່າງໃຫ້ມີສະຕິ ຄ່ອຍໆຍ່າງ ກັບຂວາ ບໍ່ແມ່ນກັບຊ້າຍ ກັບໃຫ້ມີສະຕິ. ທີ່ບ່ອນເຮົາຢືນຕັ້ງແຕ່ຕົ້ນ. ເວລາໝົດແລ້ວ ເຮົາກໍເຂົ້າໄປບ່ອນປະຈຳທີ່. ຍົກມືຂຶ້ນ. ສັບເປສັດຕາ ສັບເປສັດຕາ ສຸຂິຕາໂຫນຕຸ ສຸຂິຕາໂຫນຕຸ ຂໍໃຫ້ສັດທັງຫຼາຍ ຂໍໃຫ້ສັດທັງຫຼາຍ ຈົ່ງເປັນສຸກເປັນສຸກເຖີດ ຈົ່ງເປັນສຸກເປັນສຸກເຖີດ. ສາທຸ ສາທຸ. ດຽວເຂົ້າບ່ອນ ເອົາ ດຶງສາດອອກ ນັ່ງສະມາທິ 5 ນາທີ. ດຶງສາດອອກ. ອ້າວ ຕຽມ ບໍ່ໄດ້. ເຮົາຕ້ອງໄດ້ຝຶກເອົາໄດ້. ລຳດັບຕໍ່ໄປເຮົານັ່ງພາວະນາເນາະ. ຂ້າພະເຈົ້າລະລຶກເຖິງຄຸນພະພຸດທະເຈົ້າ, ຄຸນພະທຳ, ຄຸນພະສົງ, ຄຸນບິດາມານດາ, ຄູບາອາຈານ, ຈົ່ງມາດົນບັນດານໃຫ້ໃຈຂອງຂ້າພະເຈົ້າ ຈົ່ງລວມລົງເປັນສະມາທິ. ພຸດໂທ ທຳໂມ ສັງໂຄ ພຸດໂທ ທຳໂມ ສັງໂຄ ພຸດໂທ ທຳໂມ ສັງໂຄ ພຸດໂທ ພຸດໂທ ພຸດໂທ. ລຳດັບຕໍ່ໄປໃຫ້ນັ່ງສະມາທິພາວະນາເດີ້. ຢ່ານັ່ງຫຼັບໃດ໋ ນັ່ງຫຼັບນີ້ອາຍແມ່ອອກພໍ່ອອກໃດ໋. ມື້ນີ້ກໍຖືວ່າໄດ້ສວດມົນ ໄດ້ສວດມົນແປ. ໃນເມື່ອເຮົາສວດມົນແປ ເຮົາກໍຊິເຂົ້າໃຈໃນບົດສວດທີ່ເຮົາສວດ ເປັນຕົ້ນວ່າ ອະລະຫັງ ສຳມາສຳພຸດໂທ ນະໂມຕັດສະ ພະຄະວະໂຕ ອິຕິປິໂສ ເຮົາກໍຊິເຂົ້າໃຈ. ສວດເບື້ອງແລກເບື້ອງຕົ້ນກໍຄືຊິງົງໆ ແຕ່ພໍສວດໄປສວດມາ ພິຈາລະນາທຳ ມັນກໍຊິເຂົ້າຈິດເຂົ້າໃຈ. ພະອາຈານທີແລກ ຕອນຍັງນ້ອຍຍັງເປັນສາມະເນນ ກໍບໍ່ເຂົ້າໃຈແລ້ວວ່າເຂົາສວດ ອະລະຫັງ ສຳມາສຳພຸດໂທ ພະຄະວາ ພະຜູ້ມີພະພາກເຈົ້າພະອົງນັ້ນ ແນ່ ຕອນນີ້ເຂົ້າໃຈແລ້ວ ໂອ້ ພະຜູ້ມີພະພາກເຈົ້າຄືພະພຸດທະເຈົ້າ ນີ້ ເສັດຮຽບຮ້ອຍກໍມາເດີນຈົງກົມແລ້ວບາດນີ້ ເດີນຈົງກົມ ຍ່າງໄປຍ່າງມາ ກັບໄປກັບມາ ສ່ຳນີ້ກໍຖືວ່າເປັນບຸນ. ແຕ່ກ່ອນບໍ່ເຂົ້າໃຈ ເດີນຈົງກົມຈັ່ງໃດນໍ ຈັກເປັນເດີນຈັ່ງໃດ ເດີນຈົງກົມ ຍັງບໍ່ເຂົ້າໃຈວ່າມື່ນຕາຫຼືຫຼັບຕາ. ເດີນຈົງກົມນີ້ ຊິເຈົ້າເດີນເປັນຈັ່ງໃດ ຫຼັບບໍ່ມື່ນ? ຕ້ອງມື່ນ ບໍ່ແມ່ນຫຼັບ ໂອ້ຍ ມັນເລີຍເອົາໜອງພຸ້ນ ວ່າຍນ້ຳຕ່ອມຕາມຕ່ອມຕາມ ວ່ານີ້ ມັນຕ້ອງມື່ນຕາ. ບາງຄົນບໍ່ເຄີຍເດີນເນາະ ເດີນໄປກໍປານວ່ານາງແບບ ແກວ່ງກົ້ນຊ້າຍ ແກວ່ງກົ້ນຂວາ. ເດີນຈົງກົມກໍຕ້ອງເປັນລະບຽບ ຝຶກໄດ້. ຍ່າງພຸດໂທ ພຸດໂທ ພຸດ ຊ້າເກີນໄປກໍຢາກນອນ ໄວເກີນໄປກໍບໍ່ໄດ້ ສະຕິຫຼຸດ. ມັນຕ້ອງແບບສະບາຍສະບາຍນະ. ອັນນີ້ຄືວິທີເດີນຈົງກົມ. ບັດນີ້ນັ່ງສະມາທິກໍຄືກັນ ບາດນີ້ ເອົາ ນັ່ງສະມາທິ ນັ່ງເງືອກງາກ ເງືອກງາກ ເງືອກງາກ ເຂົາກໍເອີ້ນວ່າຈັ່ງໃດ? ສິດບໍ່ມີຄູ. ເວລາສວດມົນຫຼັບ ເຂົາເອີ້ນວ່າສິດບໍ່ມີຄູ ບໍ່ມີຜູ້ໃດຢາກຮັບເປັນລູກສິດ ບໍ່ມີຜູ້ໃດຢາກຮັບເອົາ. ແຕ່ຖ້າເວລາສວດມົນກໍຕັ້ງຈິດຕັ້ງໃຈ ນັ່ງສະມາທິກໍ ໂອ້ ເກັ່ງ ເດີນຈົງກົມກໍເກັ່ງ. ຄູບາອາຈານ ໄອ້ໂຈ ໄອ້ເນນເຂົາ ປ້າ ເບິ່ງແມ ໂຈທັກສິນ ໂຈຄີມ ໂຈວັນ ໂຈສົມຫວັງ ໂຈເມົາ ໂຈໂອນ ໂຈນ້ອຍເຮົານີ້ນັ່ງນີ້ ໂອ້ ເກັ່ງ ນັ່ງສະມາທິນີ້ຕົວຕົງ ເອົ້າ ນີ້ ນັ່ງສະມາທິ ຫາຍໃຈພຸດໂທ ພຸດໂທເນາະ ໂຈຄຳຊອກຄຳເຊົາ ໂຈຈິມມອກຈິມมี่ ບໍ່ຄືໂຈດຳໃດ໋. ນັ່ງສະມາທິ ຫຼຽວຊ້າຍ ຫຼຽວຂວາ ຫຼຽວໜ້າ ຫຼຽວຫຼັງ ນີ້ ບໍ່ໄດ້ແລ້ວ ຕ້ອງນັ່ງນິ່ງ ພຸດໂທ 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 ຢູ່ໃນໃຈຕະຫຼອດແລ້ວ ໃຫ້ຈິດໃຈມັນສະຫງົບ ໃຫ້ຈິດໃຈມັນເປັນບຸນເປັນກຸສົນນະ ຝຶກເອົາ ປະຕິບັດໄດ້. ພະອາຈານກໍຖືວ່າ ໂອ້ ເຮົາໄດ້ຝຶກສ່ຳນີ້ກໍສຸດຍອດລະໃດ໋ ເພາະວ່າເຮົາຍັງນ້ອຍເດ້ເນາະ. ຖ້າເຮົາໃຫຍ່ເຮົາເກັ່ງແຮ່ງຄັກລະບັດນີ້ ເຫາະເຫີນເດີນອາກາດ. ໂອ້ ຢາກໄດ້ບໍ່? ຖ້າຢາກໄດ້ຢາກຝຶກເອົາ ເຫາະເຫີນເດີນອາກາດ ຮູ້ສິນຮູ້ທຳ ຜູ້ໃດເຫາະເຫີນເດີນອາກາດ ຜູ້ໃດເອົາຄະແນນໄດ້ ໂຈສັງວານເລີຍ. ບໍ່ແມ່ນວ່າຈະໄດ້ສະເຫຼົ້າເອົາພຸ້ນເອີຍ. ນັ່ງສະມາທິພາວະນານີ້ ເບິ່ງຈິດເບິ່ງໃຈ ກາຍເບົາ ນິ່ງ ນິ່ງລົງ ນິ່ງລົງ. ແຕ່ຖ້າຜູ້ໃດຍັງບໍ່ທັນເຮັດເປັນກໍຝຶກເບິ່ງ ນີ້ ຝຶກເບິ່ງ ນັ່ງສະມາທິລະເຫງົາງອດ ງອດ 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 ຄືໂຈປານີ້ບໍ່ໄດ້. ສະເພາະມັນຈະບໍ່ຈະເລີນນະ. ນັ່ງສະມາທິໃຫ້ໂຕຕົງໆ ໃຫ້ເຄັ່ງ ໃຫ້ກຶມ ໃຫ້ອົງອາດ ມັນສູ້ກັບກິເລດໄດ້ ນີ້ລະບໍ່? ຖ້າບໍ່ສູ້ກັບກິເລດເປັນຈັ່ງໃດ? ມັນກໍເປັນຈັ່ງຊີ້ລະບໍ່? ນ້ຳກໍບໍ່ອາບ. ເຮົາບໍ່ສູ້ກິເລດບໍ່ໄດ້. ແຕ່ຖ້າສູ້ກັບກິເລດໃນເບື້ອງຕົ້ນ ຕັ້ງແຕ່ນ້ຳ ຕັ້ງແຕ່ອາບນ້ຳ ແປງຟັນ ຖູຂອກຖູແຂ້ວ ຝຶກຈິດຝຶກໃຈໄປແລ້ວ. ພະອາຈານກໍຊິຍຸຕິການໃຊ້ສຽງ ໃຫ້ເບິ່ງຈິດເບິ່ງໃຈກັນ 1 ນາທີເນາະ. ລຳດັບຕໍ່ໄປ ດຽວແຜ່ເມດຕາ ເອົານ້ອຍໆສາກ່ອນ ເອົາຫຼາຍດຽວໄອ້ຈົວນ້ອຍໄຫ້. ສັບເພ ສັດຕາ ສັດຕາ ໂຫນຕຸ ອະເວລາ ສຸຂະຈີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີນ. ກະຕັງ ປຸນຍັງ ພະລັງ ໄມຫັງ ສັບເພ ປັກຂີ ພະວັນຕຸ ເຕ ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີນ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ ສາທຸ. ເທວະດາເພິ່ນກະອະນຸໂມທະນາບຸນໄດ໋ ມື້ນີ້ນີ້ ອາກາດບໍ່ໜາວປານໃດເນາະ ສັງວານເນາະ. ເອົາ ຕຽມ ໜຶ່ງ ສອງ ສາມ. ອັນຊະລີ ວັນດາ ອະພິວາດ ອັນຊະລີ ວັນດາ ອະພິວາດ ອັນຊະລີ ວັນດາ ອະພິວາດ ອັນຊະລີ ວັນດາ ອັນຊະລີ. ເອົາ ຕຽມພ້ອມ ພໍ່ອອກແມ່ອອກ ໜຶ່ງ ສອງ ສາມ. ສຸຂີ ທີຄາຍຸໂກ ພະວະ ອະພິວາທະນະສີລິສະ ນິດຈັງ ວຸດທາປັນຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຢາດນ້ຳ ທຸກຂະປັດຕາຈະນິ ທຸກຂະພະຍາປັດຕາຈະນິ ພະຍາໂສກະປັດຕາຈະນິ ສຸຂາ ໂຫນຕຸ ສັບເພປິ ປານິໂນ ເອຕາວະຕາຈະ ອັມເມຫິ ສຳປະທຳ ປຸນຍະສຳປະທາ ສັບເພເທວາ ອະນຸໂມທັນຕຸ. ສາທຸ. ອະນຸໂມທະນາບຸນກັບເຈົ້າພາບເຈົ້າສັດທານຳປະນະເດີ ແມ່ໃຫຍ່ເດີ. ໃຫ້ເຈົ້າເຮັງ ໃຫ້ເຈົ້າລວຍ ໃຫ້ເຈົ້າປັງ ໃຫ້ສະຕັງໄຫຼມາເທມາເດີ ສາທຸ. ດຽວສ່ວນອ້າຍໂຈ້ອ້າຍເນນເຮົາ ດຽວເຮົາຊິສອນວິທີເດີນຈົງກົມສັກໜ້ອຍໜຶ່ງກ່ອນ. ຢ່າຟ້າວອັນໃດ. ພະອາຈານຂໍອະນຸຍາດປິດໄລແດ່ເດີ. ສາທຸ ສາທຸ.